ܫܠܡܐ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ ܒܟܠ ܕܘܟܐ ܕܝܬܘܢ، ܣܒܪܢ ܕܗܘܝܬܘܢ ܒܟܠ ܛܒܬܐ ܘܒܣܝܡܘܬܐ. ܡܢܕܪܫ ܒܗܘܝܐ ܝܘܢ ܥܡܘܟܘܢ ܐܢܐ ܡܝܩܪܢܘܟܘܢ ܫܠܝܡܘܢ ܕܘܝܕ ܐܘܪܗܡ، ܡܢ ܥܠ ܫܫܐ ܕܩܢܝܬܐ ܕܥܝܪܩܝܬܐ ܣܘܪܝܝܬܐ، ܓܘ ܫܒܟܐ ܕܝܘܕܥܐ ܥܝܪܩܝܐ، ܗܘ ܕܝܠܗ ܫܘܬܐܣܐ ܝܘܕܥܝܐ ܪܘܫܡܝܐ ܕܩܘܛܢܝܘܬܐ ܕܥܝܪܩ. ܘܐܗܐ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܣܘܘܕܐ ܕܩܢܝܐ، ܗܢܘ ܕܝܢ حديث القلم. ܟܬܒܐ ܕܒܬ ܗܘܐ ܣܪܢܐ، محور ܕܐܗܐ ܚܠܩܬܐ، ܝܠܗ ܚܙܝܢ̈ܐ ܡܝܩܪ̈ܐ ܚܕ ܟܬܒܐ ܛܝܡܢܐ ܘܐܢܢܩܝܐ، ܫܡܗ ܝܠܗ ܐܬܘܪ̈ܝܐ ܕܗܟܪܝ ܓܘ ܥܝܪܩ، ܡܢ ܫܢܬܐ ܕ1933 ܗܠ ܫܢܬܐ ܕ1988، ܝܠܗ ܚܕܐ ܕܪܫܬܐ ܬܐܪܝܟܝܬܐ ܐܘ ܬܫܥܝܬܢܝܬܐ. ܟܬܘܒܐ ܘܣܝܘܡܐ ܕܐܗܐ ܟܬܒܐ ܗܘ ܝܠܗ ܟܝܢܐܝܬ ܐܪܚܐ ܡܝܩܪܐ ܕܐܗܐ ܚܠܩܬܐ، ܟܕ ܥܡܢ ܝܠܗ ܡܚܦܛܢܐ ܡܪܕܘܬܢܝܐ ܘܐܦ ܐܟܕܝܡܝܐ ܡܝܩܪܐ ܠܘܪܢܣ ܢܕܪ. ܒܟܠ ܐܝܩܪܐ ܡܩܒܠܚ ܒܫܝܢܐ ܐܝܟ ܐܪܚܐ ܡܝܩܪܐ ܓܘ ܕܐܗܐ ܣܘܘܕܐ ܕܩܢܝܐ. ܫܘܪܝܐ ܬܘܕ ܒܣܝܡܐ ܪܒܐ ܐܬܝ ܪܒܝ، ܘܗܪ ܗܕܟ ܬܘܕ ܒܣܝܡܐ ܪܒܐ قناة السريانية العراقية ܠܐܗܐ ܦܪܣܬ ܩܡ ܝܗܒܠܢ ܩܕ ܕܪܫܚ ܠܐܗܐ ܟܬܒܐ ܐܟܕܝܡܝܐ. ܚܕܐ ܓܗܐ ܐܚܪܬܐ ܬܘܕ ܒܣܝܡܐ ܪܒܐ. ܒܟܠ ܐܝܩܪܐ ܐܪܚܢ ܡܝܩܪܐ، ܐܗܐ ܝܠܗ ܘܠܝܬܐ ܕܝܢ، ܘܐܘܐ ܟܬܒܐ ܐܝܟ ܕܐܡܝܪܝ ܐܢܐ ܒܕܐܘܐ ܥܘܬܕܐ، مقدمة، ܝܠܗ ܚܕ ܟܬܒܐ ܛܝܡܢܐ، ܚܝܬ ܘܒܣܡܐ ܓܢܘܟ، ܝܠܗ ܒܫܪܪܐ ܚܕܐ ܕܪܫܬܐ ܬܐܪܝܟܝܬܐ ܪܒܐ ܐܢܢܩܝܬܐ ܩܕ ܒܢܝ̈ ܥܡܢ ܗܘܝ، ܐܡܪܚ ܒܠܫܢܐ ܥܪܒܝܐ مطلعين ܐܠܗ. ܚܙܝܢ̈ܐ ܡܝܩܪ̈ܐ، ܐܢ ܥܒܕܚ ܚܕܐ ܓܠܚܬܐ ܓܘܢܝܬܐ، ܚܕ عرض عام ܠܐܗܐ ܟܬܒܐ، ܐܝܟ ܕܒܚܙܝܐ ܝܬܘܢ، ܝܠܗ ܡܢ ܓܘܫܡܐ ܡܨܥܝܐ، من الحجم المتوسط، ܢܦܠܐ ܝܠܗ ܓܘ 330 ܦܬܘܬ̈ܐ، 330 صفحة. ܐܢ ܩܪܚ ܚܕܟܡܐ ܕܝܠܝܬ̈ܐ ܦܫܝܛܐ ܩܕܡܝ̈ܐ، معلومات، ܡܘܕܥܢܘܬ̈ܐ ܐܡܪܚ أولية، ܝܠܗ ܡܢ ܦܪܝܣܬܐ ܕܩܢܛܪܘܢ ܕܙܟܘ، مركز زاخو للدراسات الكردية، ܗܠܒܬ ܓܘ ܒܝܬ ܨܘܒܐ ܕܙܟܘ، في جامعة زاخو. ܫܡܐ ܕܣܝܘܡܐ، ܘܐܝܐ ܝܠܗ طبعة ܩܕܡܝܬܐ، 2024. ܓܘ ܩܠܦܐ ܐܚܪܝܐ ܐܝܬܢ ܚܕܐ ܡܢܗܪܬܐ ܟܪܝܬܐ ܒܘܬ ܐܗܐ ܟܬܒܐ، ܘܗܪ ܗܕܟ ܐܝܬܢ ܚܕܐ ܡܢܗܪܬܐ ܟܪܝܬܐ ܒܘܬ ܣܝܘܡܐ ܕܐܗܐ ܟܬܒܐ، ܐܪܚܢ ܡܝܩܪܐ. ܨܘܪ̈ܝܬܐ ܕܐܝܬ ܓܘ ܟܬܒܐ ܝܠܗ ܚܕܟܡܐ ܐܫܛܪ̈ܐ، وثائق، ܘܗܪ ܗܕܟ ܝܠܗ ܚܕܟܡܐ ܡܦ̈ܐ، ܨܘܪ̈ܝܬܐ ܕܐܪܥܐ. ܐܝܐ ܝܠܗ ܚܕܐ ܚܙܝܬܐ ܓܘܢܝܬܐ، ܚܕܐ نظرة عامة. ܗܠܒܬ ܕܝܠܝܬ̈ܐ ܒܗܘܝ ܟܣ ܡܝܩܪܘܬܘܟ ܪܒܝ ܡܝܩܪܐ، ܣܒܒ ܐܗܐ ܝܠܗ، ܝܥܢܝ، ܣܪܢܐ ܕܐܗܐ ܚܘܪܙܐ، ܡܓܒܚ ܚܕ ܟܬܒܐ، ܚܪܬܐ ܡܢܗܪܚ ܒܘܬ ܚܒܝܫܬܐ ܕܝܠܝܬ̈ܐ ܕܝܗ. ܩܕܡ ܕܥܒܪܚ ܓܘ ܕܐܢܝ ܕܝܠܝܬ̈ܐ، ܣܢܝܩܬܐ ܝܠܗ ܚܕܐ ܡܢܗܪܬܐ ܒܘܬ ܚܝܘܬܐ ܕܡܝܩܪܘܬܘܟ، ܒܘܬ ܡܙܠܬܘܟ ܐܡܪܚ ܝܘܠܦܢܝܬܐ ܘܚܘܦܛ̈ܐ ܡܪܕܘܬܢܝ̈ܐ ܕܡܝܩܪܘܬܘܟ ܩܐ ܚܙܝܢ̈ܢ ܚܒܝܒ̈ܐ. ܐܢܐ ܝܘܢ ܠܘܪܢܣ ܢܕܪ ܡܚܘ، ܒܪܝܐ ܒܓܕܕ ܫܢܬ 1986. ܩܪܝܢ ܡܢ ܡܕܪܫܝܬܐ ܒܠܫܢܐ ܣܘܪܝܝܐ، ܐܘ ܡܨܚ ܐܡܪܚ ܠܫܢܐ ܕܝܢ ܐܬܘܪܝܐ. 2007 ܚܫ ܠܝ ܩܪܝܢ بكالوريوس ܓܘ جامعة، ܓܘ ܒܝܬ ܨܘܒܐ ܕܙܟܘ، ܦܪܝܩܢ ܡܢ ܫܢܬ 2011، ܒܚܪܬܐ ܥܒܪܝ ܓܘ master، ܦܪܝܩܢ ܡܢܗ 2023. ܗܕܝܐ ܝܘܢ ܡܠܦܢܐ ܓܘ ܒܝܬ ܨܘܒܐ ܕܕܗܘܟ، ܓܘ ܟܠܝܢܝܬܐ ܕܝܘܠܦܢ ܒܪܢܫܝܐ، ܘܗܪ ܗܕܟ ܝܘܢ ܡܚܦܛܢܐ ܡܪܕܘܬܢܝܐ، ܝܥܒܕܢ ܕܘܪܫܐ ܒܘܬ ܬܫܥܝܬܢ، ܒܘܬ ܝܪܬܘܬܢ. ܫܒܘܩ ܡܢ ܗܕܟ ܝܘܢ ܗܕܡܐ ܓܘ ܣܝܥܬܐ ܡܕܒܪܢܝܬܐ ܕܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ، ܘܝܘܢ ܡܫܬܐܠܢܐ ܕܣܝܥܬܐ ܕܡܪܕܘܬܐ ܓܘ ܩܢܛܪܘܢ. ܪܒܐ ܨܦܝܝ. ܨܦܝܝ ܪܒܝ، ܡܢܕܪܫ ܕܥܪܢ ܐܡܪܢ ܩܕܡ ܕܥܒܪܚ ܓܘ ܕܝܠܝܬ̈ܐ، ܟܠܚ ܟܣ ܚܕܟܡܐ ܢܘܩܙ̈ܐ، ܘܐܝܐ ܝܠܗ ܟܝܢܝܬܐ ܓܘ ܟܠ ܚܕܐ ܚܠܩܬܐ. ܝܥܢܝ ܡܝܩܪܘܬܘܟ ܐܡܝܪܘܟ ܓܘ ܕܐܝܐ ܡܢܗܪܬܐ ܒܘܬ ܫܪܒܐ ܕܚܝܘܬܐ ܕܡܝܩܪܘܬܘܟ ܝܘܬ ܗܕܡܐ ܓܘ ܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ، ܡܫܬܐܠܢܐ ܕܣܝܥܬܐ ܡܪܕܘܬܢܝܬܐ ܚܫܒܢ. ܩܢܛܪܘܢ ܫܒܘܩ ܡܢ ܚܘܦܛܐ ܕܥܒܕ ܠܗ، ܐܢܐ ܐܝܟ ܡܬܒܥܝܬܐ ܕܝܝ ܚܫܒܢ ܐܦ ܟܐ ܡܢܦܩ، ܝܥܢܝ ܟܬܒ̈ܐ، ܟܐ ܥܒܕ إصدارات، ܟܐ ܗܝܪ ܩܐ ܣܦܪ̈ܐ، ܩܐ ܟܬܘܒ̈ܐ، ܩܐ ܦܪܣܬܐ ܕܟܬܒ̈ܐ ܕܝܗ. ܒܐܢܝ ܥܕܢܬ̈ܐ ܐܚܪ̈ܝܐ ܕܟܪܬ ܚܕܟܡܐ إصدارات ܕܩܢܛܪܘܢ ܐܦ ܐܢܝ ܐܢ ܡܢܗܪܚ ܒܘܬ ܕܝܗ؟ ܗܐ، ܫܒܘܩ ܡܢ ܡܓܠܬܐ ܕܦܠܛܐ ܓܘ ܩܢܛܪܘܢ ܐܝܬ، ܝܠܗ ܟܘܟܒܐ ܕܒܝܬ ܢܗܪܝܢ، ܐܝܬܠܢ ܦܪ̈ܣܝܬܐ ܐܚܪ̈ܢܐ، ܐܦ ܠܫܢܐ ܐܬܘܪܝܐ، ܐܦ ܠܫܢܐ ܥܪܒܝܐ، ܟܠ ܠܫܢܐ ܕܐܬܝ ܠܢ ܕܗܘܝ ܐܣܝܪ̈ܐ ܒܘܬ ܡܪܕܘܬܢ ܝܪܬܘܬܢ. ܩܡ ܚܕ ܡܬܚܐ ܦܘܠܛ ܗܘܐ ܠܢ ܚܕ ܟܬܒܐ ܕܝܠܗ ܕܡܠܦܢܢ ܝܘܣܦ ܢܡܪܘܕ ܟܢܘܢ، ܝܠܗ ܒܘܬ ܡܛܠܝܬ̈ܐ ܒܡܝ̈ܐ. ܩܡ ܗܪ ܗܕܟ ܦܘܠܛ ܗܘܐ ܠܢ ܚܕ ܟܬܒܐ ܐܚܪܢܐ ܕܡܢܚܐ ܕܒܢܝܡܝܢ ܚܕܕ، ܐܠܗܐ ܡܢܚ ܠܗ، ܫܡܐ ܕܟܬܒܐ ܝܠܗ سير وذكريات. ܗܕܝܐ ܐܝܬܠܢ ܚܕ ܡܢܝܢܐ ܡܢ ܟܬܒ̈ܐ ܐܚܪ̈ܢܐ ܕܝܠܗ ܓܘ ܣܪܐ ܩܕ ܗܕܝܐ ܗܕܝܐ ܦܠܛܚ ܠܗ ܝܠܗ ܚܕ ܬܘܢܝܬܐ، ܐܝܬܠܢ ܦܪ̈ܣܝܬܐ ܐܚܪ̈ܢܐ ܐܣܝܪ̈ܐ ܒܘܬ ܬܫܥܝܬܢ، ܒܘܬ ܝܪܬܘܬܢ، ܒܘܬ ܡܪܕܘܬܢ. ܪܒܐ ܨܦܝܝ. ܗܕܝܐ ܒܥܒܪܚ ܒܐܗܐ ܡܠܘܐܐ ܕܟܬܒܐ ܕܝܠܗ ܐܣܝܪܢܐ ܕܚܠܩܬܐ ܕܐܕܝܘܡ، ܒܐܡܪܢ ܐܦ ܠܫܢܐ ܛܝܝܐ ܥܪܒܝܐ، ܐܦ ܚܙܝܢ̈ܐ ܡܝܩܪ̈ܐ ܒܟܠ ܠܫܢ̈ܐ ܩܕ ܝܕܥܝ ܡܘ ܝܠܗ. الكتاب محور حلقة اليوم، عنوان آشوريو هكاري في العراق بين عامي 1933 و1988، دراسة تاريخية. ܗܠܒܬ ܝܥܢܝ ܐܢܐ ܡܢ ܫܘܪܝܐ بادئ ذي بدء، ܒܝܕܥܝܐ ܝܘܢ 1933 ܝܠܗ ܣܝܩܘܡܐ، تاريخ ܕܦܪܡܐ ܕܣܡܝܠܐ، مذبحة سميل تجاه شعبنا الآشوري في قضاء سميل ܓܘ ܢܘܗܕܪܐ، ܕܗܘܟ. 1988 ܚܫܒܢ ܐܝܬ ܗܘܐ جرائم الأنفال، ܦܝܫ ܠܗܘܢ ܩܘܡܐ ܒܕܐܗܐ ܫܢܬܐ. ܪܒܐ ܨܦܝܝ. ܗܕܝܐ ܪܒܝ ܡܝܩܪܐ، ܐܘܐ ܟܬܒܐ ܒܬ ܗܘܐ ܠܝ ܒܘܩܪܐ، ܫܘܐܠܐ ܒܘܬ إنه ܕܐܟܝ ܗܘܐ ܠܗ ܬܚܡܢܬܐ. ܒܬ ܗܘܐ ܠܝ ܒܘܩܪܐ ܐܘ ܫܘܐܠܐ إنه ܢܝܫܐ، هدف ܕܝܗ ܡܐ ܝܗܘܐ. ܐܝܢܐ ܗܕܝܐ ܒܫܘܪܝܐ ܒܥܝܢ ܒܩܪܢ ܐܢܢܩܝܘܬܐ ܕܝܗ، أهمية ܕܝܗ، ܐܕܝܘܡ ܝܘܡܐ ܡܘܕܝ ܝܠܗ؟ ܚܙܝ، ܐܦܢ ܒܟܪܝܘܬܐ. ܐܝܬܠܢ ܪܒܐ ܕܘܪܫܐ ܗܘܝܐ ܝܠܗ ܒܘܬ ܬܫܥܝܬܢ، ܩܕܡ ܡܘܠܕܐ، ܒܬܪ ܡܘܠܕܐ، ܗܠ ܓܕܫܐ ܕ1933، ܦܪܝܫܐܝܬ ܒܠܫܢܐ ܥܪܒܝܐ. ܒܣ ܐܢ ܐܬܚ ܫܩܠܚ ܠܗܘ ܟܬܒܐ، ܝܠܗ ܟܬܒܐ ܚܕ فترة ܐܘ ܚܕ ܡܬܚܐ، ܚܕ ܡܬܚܐ ܡܬܘܚܒܐ. ܡܬܘܚܒܐ ܕܝܠܗ ܡܫܪܘܝܐ ܡܢ 33، ܫܢܬܐ 1933 ܗܠ 1988. ܐܢ ܐܬܬ ܚܙܬ ܕܘܪܫܐ ܒܗܘ ܡܬܚܐ ܠܝܬܢ. ܠܝܬܢ ܒܗܘ ܡܬܚܐ. ܦܪܝܫܐܝܬ ܒܠܫܢܐ ܥܪܒܝܐ. ܒܘܬ ܗܕܟ ܐܝܐ ܝܗܘܐ ܚܕ ܡܢ أسباب ܩܕ ܫܩܠܚ ܠܗ ܐܝ فترة ܘܩܕ ܘܬܩܚ ܠܗ. ܐܝܐ فترة ܕܩܡ ܓܒܚ ܠܗ ܪܒܐ ܣܘܝܦܐ ܗܘܐ ܠܗ ܩܕܡܢ، ܦܪܝܫܐܝܬ ܓܘ ܡܓܒܝܬܐ ܕܡܒܘܥܐ. ܡܒܘܥܐ ܠܝܬ ܗܘܐ. ܪܒܐ ܚܙܐ ܠܢ ܥܣܩܘܝܬܐ ܩܡ ܓܒܝܬܐ ܕܡܒܘܥܐ ܕܥܒܕ ܠܢ ܠܐܝ ܡܬܚܐ ܕܩܡ ܓܒܚ ܠܗ. ܪܒܐ ܨܦܝܝ. ܐܘܐ ܒܘܩܪܐ ܕܝܝ ܐܢ ܝܠܗ ܗܕܟܐ ܡܢ ܦܘܢܝܐ ܕܡܝܩܪܘܬܘܟ، ܗܪ ܝܠܗ ܐܣܝܪܐ ܒܒܘܩܪܐ ܐܚܪܢܐ إنه ܕܐܟܝ ܗܘܐ ܠܗ ܬܚܡܢܬܐ. ܝܥܢܝ ܐܢܐ ܕܐܢ ܒܘܩܪܝ إنه ܡܘܕܝ ܗܘܐ ܐܢܢܩܝܘܬܐ ܕܝܗ، ܓܘܗ ܓܘܗ ܚܫܒܢ ܦܘܢܝܐ ܝܠܗ ܡܫܘܬܦܐ، جواب مشترك، إنه ܕܐܟܝ ܗܘܐ ܠܗ ܬܚܡܢܬܐ. ܗܪ ܐܢܝ أسباب ܕܝܬ ܐܡܪ ܠܢ ܒܥܝܬ ܚܕܟܡܐ ܐܚܪܢܐ ܡܢܗܪ ܒܘܬ ܕܝܗ. ܬܚܡܢܬܐ ܝܠܗ ܕܘܙܘܬܐ، ܐܘ ܟܬܒܐ ܝܠܗ ܚܕ ܕܘܪܫܐ ܐܟܕܝܡܝܐ، ܝܠܗ ماستر ܕܝܝ ܓܘ ܦܥܘܬܐ ܕܬܫܥܝܬܐ ܓܘ ܒܝܬ ܨܘܒܐ ܕܙܟܘ، ܕܩܪܐ ܗܘܐ ܠܝ كورسات، ܒܬܪ كورسات ܡܓܘܒܐ ܠܢ ܐܘ ܡܠܘܐܐ. ܕܘܙܘܬܐ ܐܢܐ ܗܘܐ ܠܝ ܚܕܐ ܬܚܡܢܬܐ ܐܚܪܬܐ ܩܐ مشرف ܕܝܝ، ܩܕ ܡܫܪܚ ܫܢܬܐ 1958 ܗܠ 1988. مشرف ܕܝܝ ܕܝܠܗ ܩܘܪܕܝܐ، دكتور هوگر طاهر توفيق، بروفيسور ܝܠܗ، ܝܠܝܦܐ ܝܠܗ. ܐܡܝܪܗ ܠܐ لورنس، ܡܓܒܚ ܥܒܕܚ تركيز ܐܘ focus ܪܫ ܐܬܘܪ̈ܝܐ ܕܗܟܪ̈ܐ، ܒܣ ܠܐ ܚܝܘܬܝܗܝ ܓܘ ܗܟܪ̈ܐ. ܡܢ ܓܕܫܐ ܕܣܡܝܠܐ، ܗܐ، ܡܢ ܓܕܫܐ ܕܣܡܝܠܐ ܗܠ 1933. ܩܡܘ ܓܘܒܐ ܠܢ ܐܘ ܡܠܘܐܐ؟ ܬܪܝ ܣܒܒ̈ܐ ܩܕ ܡܨܚ ܐܡܪܚ ܠܗ. أولاً، ܐܢ ܐܬܚ ܫܩܠܚ ܠܗ ܐܘ ܟܬܒܐ ܐܝܟ ܚܕܐ ܬܘܢܝܬܐ، ܚܕܐ قصة، ܝܕܥܚ ܐܝܬ ܗܘܐ ܐܬܘܪ̈ܝܐ ܓܘ ܗܟܪ̈ܐ، ܦܠܝܛܐ ܝܠܗ ܡܢ ܗܟܪ̈ܐ ܒܡܬܚܐ ܕܦܠܫܐ ܬܒܝܠܝܐ ܩܕ ܡܬܝ ܒܪܝܐ ܫܢܬܐ 1914، 1918. ܐܝܬܠܘܟ ܗܠ ܓܕܫܐ ܕܣܡܝܠܐ ܝܕܥܚ ܐܢܐ ܐܬܘܪ̈ܝܐ ܐܝܟܐ ܝܠܗ ܚܝܫܐ، ܡܘ ܝܠܗ ܥܒܝܕܐ، ܡܘ ܠܐ ܝܠܗ ܥܒܝܕܐ. ܒܣ ܒܬܪ ܫܢܬܐ ܕ1933 ܠܐ ܝܕܥܚ ܐܢܐ ܐܬܘܪ̈ܝܐ ܡܘ ܒܪܐ ܠܗ ܒܪܫܝܗܝ. ܦܐ ܐܘܐ ܡܓܒܝܬܐ ܕܐܘ ܡܠܘܐܐ ܝܗܘܐ ܠܗ ܚܕ ܡܢ ܕܐܢ أسباب ܩܕ ܝܕܥܚ ܐܢܐ ܐܬܘܪ̈ܝܐ ܒܬܪ ܣܡܝܠܐ ܐܝܟܐ ܝܠܗ ܚܫܐ. ܝܕܥܚ ܪܒܐ ܒܘܫ ܒܘܬ ܚܝܘܬܝܗܝ. ܘܬܪܝ، عادة ܩܡܘ ܡܓܒܐ ܠܢ ܐܝ فترة، ܓܘ دراسات أكاديمية، ܐܝ ܥܕܢܐ ܕܡܓܒܬ ܚܕ موضوع لازم ܫܪܬ ܒܚܕ ܓܕܫܐ، ܫܠܡܬ ܒܚܕ ܓܕܫܐ. ܦܐ ܐܚܢܝ ܩܡ ܫܪܚ ܠܗ ܡܢ ܓܕܫܐ ܕܣܡܝܠܐ. ܕܐܟܝ؟ ܫܪܛܐ ܝܠܗ، ܐܘܐ ܫܪܛܐ ܝܥܢܝ يفضل ܗܕܟܐ ܗܘܐ، ܒܣ ܨܦܝܝ ܗܕܟܐ ܗܘܐ. عرف. ܗܐ، ܫܪܚ ܠܗ ܒܚܕ ܓܕܫܐ ܡܡܪܥܢܐ ܕܝܠܗ ܒܝܙܐ ܕܡܟ ܕܡܘܕܟܪܘܟ ܓܘ ܓܕܫܐ ܕܣܡܝܠܐ، ܡܫܘܪܚ ܠܗ ܒܐܝ ܡܬܚܐ، ܗܠ ܚܫ ܠܢ ܗܠ ܓܕܫܐ ܕأنفال، ܐܦ ܗܘ ܕܝܗܘܐ ܚܕ ܓܕܫܐ ܡܡܪܥܢܐ ܪܒܐ ܓܘ ܬܫܥܝܬܐ ܕܝܢ. ܪܒܐ ܨܦܝܝ. ܪܒܝ ܡܝܩܪܐ، ܗܕܝܐ ܐܢܐ ܒܬܪ ܕܐܘܐ ܣܘܕܐ ܒܥܝܢ ܡܢܗܪܢ ܒܘܬ ܬܪܝ ܢܘܩܙ̈ܐ. ܢܘܩܙܐ ܩܕܡܝܐ ܒܪܝܢܬܐ ܝܠܗ ܕܙܠܗ ܡܢ ܒܠܝ ܒܫܘܪܝܐ ܒܥܝܚ ܡܕܟܪܚ ܩܐ ܚܙܝܢ̈ܐ ܡܝܩܪ̈ܐ، ܗܠܒܬ ܣܡܐ ܙܘܕܐ ܡܢܘܟܘܢ ܝܕܥܝܬܘܢ ܩܐ ܕܐܢ ܚܒܝܒ̈ܐ ܕܠܟܐ ܕܠܐ ܝܠܗ ܒܠܕ، ܗܟܪ̈ܐ ܝܠܗ ܚܕ ܐܘܚܕܢܐ، ولاية، ܐܘ ܚܕ ܡܕܝܢܬܐ، ܚܕ مدينة ܝܠܗ ܒܬܝܡܢܐ ܕܬܘܪܟܝܐ، جنوب ܬܘܪܟܝܐ ܘܓܪܒܝܐ ܕܥܝܪܩ. ܗܠ ܐܕܝܘܡ ܝܘܡܐ ܐܝܬܢ ܐܗܐ ܡܕܝܢܬܐ ܘܐܝܬܢ ܐܢܫ̈ܐ ܫܟܢܢ̈ܐ ܓܘܗ ܕܝܗ، ܡܢ ܚܫܒܢ ܝܠܗ ܩܘܪܕܝܐ. ܐܘ ܢܘܩܙܐ ܩܕܡܝܐ. ܢܘܩܙܐ ܕܬܪܝ، ܐܪܚܢ ܡܝܩܪܐ، ܓܘ ܕܐܗܐ ܦܘܢܝܐ ܕܝܘܟ ܐܚܪܝܐ ܡܘܢܗܪܘܟ، ܝܥܢܝ ܝܗܒܠܘܟ ܓܘܘܒ ܕܒܥܝܢ ܒܩܪܢ ܗܘܐ، ܐܚܢܢ ܝܕܥܚ ܐܬܘܪ̈ܝܐ ܝܗܘܘ ܓܘ ܗܟܪ̈ܐ ܡܢ ܓܠܕܐ، ܡܢ ܕܪܐ ܕܥܒܪܗ، ܒܬܪ ܩܪܒܐ ܝܢ ܦܠܫܐ ܬܒܝܠܝܐ ܩܕܡܝܐ، 1914، 1918، ܫܘܪܐ ܠܗܘܢ ܦܠܛܐ ܬܐ ܠܥܝܪܩ ܦܪܝܫܐܝܬ ܒܬܪ ܦܪܡܐ ܕܣܝܦܘ 1915. ܦܐ ܩܡܘܕܝ ܕܡܫܘܪܝܐ ܒܐܗܐ ܣܝܩܘܡܐ 33 ܗܠ 88؟ ܡܝܩܪܘܬܘܟ ܡܓܘܒ ܠܘܟ، ܗܘܝ ܒܣܝܡܐ ܪܒܐ. ܗܕܝܐ ܒܥܝܢ ܝܗܒܬ ܠܢ ܚܕ ܡܢܗܪܬܐ ܒܘܬ ܐܝܓܗ ܕܡܫܘܪܐ ܠܘܟ، ܝܥܢܝ ܒܥܝܐ ܕܪܫܬܐ، ܐܡܪܚ ܡܓܫܡܢܬܐ، التنفيذ، ܟܡܐ ܫܩܠ ܠܗ ܥܕܢܐ، ܡܘܕܝ ܗܘܐ ܥܣܩܘܬܐ، صعوبات ܓܘ ܐܘܪܚܐ ܕܡܝܩܪܘܬܘܟ ܘܚܘܫ ܐܚܪܢܐ ܐܝܓܗ ܕܡܫܘܪܐ ܠܢ، ܚܫ ܠܝ ܟܣ مشرف ܕܝܝ، ܐܡܪ ܩܐܠܝ ܟܬܒ ܠܢ ܚܕ plan، ܚܕ خطة، ܩܡ ܟܬܒܢ ܥܒܕ ܠܗ ܫܘܚܠܦܐ ܓܘ ܕܝܗ. ܐܡܪ ܒܥܒܕܚ، ܚܙܚ ܐܢ ܐܬܘܪ̈ܝܐ ܒܬܪ ܓܫ ܣܝܡܝܠ ܐܝܟܐ ܚܫ ܠܗܝ. ܠܝܬܢ، ܝܥܢܝ، ܠܝܬܢ ܩܕ ܐܢ ܐܬܘܪ̈ܝܐ ܦܝܫܝ انقراض، ܠܐ، ܝܕܥܚ، لازم ܢܛܝܬ ܢܦܠܛܬ ܗܝ. ܦܐ ܕܘܙܘܬܐ ܐܢܐ ܡܬܘܚܡܢܝ ܐܡܪܝ دكتور ܠܐ ܗܘܐ ܡܒܘܥܐ ܒܘܬ ܐܬܘܪ̈ܝܐ ܒܬܪ ܓܫ ܣܝܡܝܠ. ܐܡܪ ܗܘ ܐܡܪ ܩܐܠܝ ܕܘܪ، ܥܒܘܪ ܓܘ ܡܒܘܥܐ ܦܠܛܚ ܟܠ ܚܕ ܡܢܕܝ. ܒܣ ܐܡܪ شرط، ܡܢܕܝ ܕܐܡܪܢܘܟ ܒܥܒܕ ܒܚܒܪܝ، ܐܡܪܝ okay. ܐܡܪ أولاً ܒܨܠܬ ܒܓܕܕ، ܐܡܪܝ خير ܡܘ ܝܠܗ ܒܓܕܕ، ܨܠܐ ܠܢ ܓܘ دار الكتب والوثائق العراقية، ܡܬܚܐ ܕܚܕ أسبوع ܦܝܫ ܠܝ ܬܡܐ، ܚܕ ܫܒܘܥܐ. كميات ܪܒܐ ܡܢ ܫܛܪ̈ܐ ܦܘܠܛ ܠܝ ܡܬܡܐ. ܐܚܪܢܐ ܐܝܐ ܒܬܪ ܩܡ ܥܒܕܚ ܠܗ plan، ܦܣܘܥܬܐ ܬܪܝܢܬܐ ܩܕ ܡܟܦܫܬ ܡܒܘܥܐ ܘܩܪܬܐ ܝܢ ܡܒܘܥܐ ܩܕ ܩܝܡܬ ܡܫܪܬ ܒܟܬܒܬܐ. ܝܥܢܝ ܐܢܐ ܩܘܪܒܐ ܕܬܪܝ ܫܢ̈ܐ ܡܢ، ܒܣ ܠܐ ܒܣ ܡܢ ܩܛܥܬܐ ܕܬܚܡܢܬܐ ܘܫܩܠܬܐ ܕܦܘܣܩܢܐ، ܗܠ ܕܝܬ ܡܫܘܪܝܐ، ܒܚܫܒܢ ܒܥܝܬ ܐܡܪܬ ܬܪܝ ܫܢ̈ܐ ܫܩܠܬܐ ܝܠܗ. ܦܘܣܩܢܐ ܫܩܝܠܚ ܠܗ ܡܢ ܝܘܡܐ ܩܕܡܝܐ ܕܝܘܚ ܡܫܘܪܝܐ ܡܟܦܘܫܐ ܡܒܘܥܐ، ܗܠ ܝܘܡܐ ܕܝܡ ܣܘܠܡܐ ܠܗ ܫܩܠܬܐ ܝܠܗ ܬܪܝ ܫܢ̈ܐ ܡܢܝ. ܝܥܢܝ ܫܒܘܩ ܡܢ كورسات. ܝܥܢܝ ܐܢܐ فترة ܩܪܝܢܝ ܕماستر ܫܩܝܠܐ ܝܠܗ تقريباً ܬܪܝ ܫܢ̈ܐ ܘܬܡܢܝܐ ܝܪ̈ܚܐ. ܐܫܬܐ ܝܪ̈ܚܐ ܝܗܘܐ كورسات، ܬܪܝ ܝܪ̈ܚܐ ܗܠ ܕܝܘܚ ܟܬܝܒܐ proposal، ܕܝܘܚ ܡܩܘܕܡܐ ܠكلية ܝܠܗ موافقة ܪܫ ܐܘ ܡܠܘܐܐ. ܘܒܚܪܬܐ ܡܫܘܪܝܐ ܝܘܚ ܡܟܦܘܫܐ ܡܒܘܥܐ، ܡܟܘܦܫ ܠܝ، ܨܠܐ ܠܝ ܠܒܓܕܕ، ܚܫ ܠܢ ܣܠܝܡܢܝܐ، ܥܒܕ ܠܢ ܐܣܘܪܐ ܡܢ ܕܐܢ ܦܪ̈ܨܘܦܐ ܕܝܠܗ ܓܘ ܒܪܝܛܢܝܐ، ܡܢ ܕܝܠܗ ܡܢ ܐܡܪܝܟܐ. ܠܝܬ ܚܕ ܫܘܦܐ ܩܕ ܝܕܥܚ ܕܐܝܬܢ ܡܒܘܥܐ ܪܫ ܐܬܘܪ̈ܝܐ ܕܠܐ ܚܝܫܐ ܡܚܝܐ ܠܬܪܥܐ ܕܝܗ ܫܩܝܠܐ. ܐܝܟ ܕܡܘܕܟܪܝ ܨܠܝܢ ܚܕ أسبوع ܓܘ دار الكتب والوثائق العراقية، مثل ܚܕ ܡܢܬܐ ܓܘܪܬܐ ܡܢ ܡܒܘܥܐ ܕܫܛܪ̈ܐ ܬܡܐ، ܡܦܠܚ، ܙܒܝܢܚ ܫܛܪ̈ܐ ܕܣܝܥܬܐ ܕܐܡܘܬܐ، ܕܒܪܝܛܢܝܐ، ܕܐܡܪܝܟܝܐ، ܓܠܝܘܢܘܬܐ، ܟܬܒ̈ܐ، ܐܦ ܟܬܒ̈ܐ، ܐܦ ܐܘܪܚܐ ܕonline ܥܒܝܕܚ محاولة ܩܕ ܫܩܠܚ ܡܒܘܥܐ. ܕܐܟܝ مثلاً ܐܝܬ ܗܘܐ ܠܘܟ ܚܕܟܡܐ ܡܒܘܥܐ ܓܘ ܒܪܙܝܠ. ܩܡܘ ܒܪܙܝܠ؟ ܫܩܝܠܚ ܡܘܦܠܚܚ ܡܒܘܥܐ ܒܠܫܢܐ ܦܪܬܘܓܠܝܐ ܕܝܠܗ ܠܫܢܐ ܪܫܡܝܐ ܕܒܪܙܝܠ، ܘܒܚܪܬܐ ܐܡܪܢܘܟ ܩܡܘ ܡܘܦܠܚܐ ܐܢܐ ܡܒܘܥܐ ܠܐܟܐ. ܝܥܢܝ ܗܪ ܡܘܪܝ ܗܕܝܐ ܐܢ ܠܐ ܗܘܝܐ ܙܚܡܬ. ܐܦ ܐܢܐ ܡܘܥܓܒ ܠܝ ܩܠܝܠ، ܝܥܢܝ ܩܡܘ ܒܪܙܝܠ ܘܒܠܫܢܐ ܦܪܬܘܓܠܝܐ، ܘܟܕ ܐܚܢܢ ܝܕܥܚ ܒܪܝܛܢܝܐ ܝܗܘܐ ܦܝܫܐ محتلين عراق، ܝܥܢܝ ܦܪܬܘܓܠ ܪܚܩܐ ܝܗܘܐ ܡܢܝܗܝ. ܗܠܒܬ، ܗܠܒܬ. ܚܙܝ، ܒܬܪ ܫܢܬ 1933 ܕܠܗܘܝܐ ܐܘ ܓܕܫܐ، ܐܬܘܪ̈ܝܐ ܣܩܕܐ ܝܠܗ ܡܢ ܐܬܪܐ ܕܥܝܪܩ. ܠܐ ܒܥܝ ܗܘܘ ܩܕ ܦܝܫܝ ܗܘܘ ܠܐܟܐ. ܐܚܪܢܐ ܝܗܘܐ ܚܕ ܓܕܫܐ ܡܪܝܪܐ. ܗܠܒܬ، ܗܠܒܬ، ܗܠܒܬ. ܝܥܢܝ ܠܐ ܩܡ ܚܙܝ ܠܗ ܓܢܝܗܝ ܩܕ ܦܝܫܝ ܓܘ ܐܬܪܐ ܕܥܝܪܩ، ܠܐ ܡܨܝ ܡܓܡܪܝ ܓܘ ܥܝܪܩ، ܚܝܝ ܡܢ ܚܘܟܡܐ ܕܥܝܪܩ، ܡܢ ܐܢܫ̈ܐ ܕܥܝܪܩ. ܐܝܟ ܕܡܘܕܟܪܘܟ، بسبب ܓܕܫܐ ܕܣܝܡܝܠܐ ܕܗܘܐ ܠܗ 1933. ܣܝܥܬܐ ܕܐܡܘܬܐ ܡܫܘܬܐܣ ܠܗ ܚܕܐ ܣܝܥܬܐ ܡܢ ܐܫܬܐ ܦܪ̈ܨܘܦܐ. ܐܝ ܣܝܥܬܐ ܩܕ ܩܝܡܐ ܒܚܙܝܐ ܚܙܚ ܐܢ ܐܬܘܪ̈ܝܐ ܕܠܐ ܒܥܝ ܚܝܝ ܓܘ ܥܝܪܩ، ܐܝܟܐ ܒܥܝ ܚܝܝ، ܐܝܟܐ ܒܥܝ ܐܙܠܝ، ܦܠܛܝ ܡܢ ܥܝܪܩ. ܚܕ ܡܢ مقترحات ܕܗܘܐ ܗܘܐ ܠܗ ܩܕ ܐܬܘܪ̈ܝܐ ܢܒܠܝ ܠܗܝ ܠܐܬܪܐ ܕܒܪܙܝܠ، ܡܫܟܢܝ ܠܗܝ ܓܘ ܦܢܝܬܐ ܕܒܪܢܐ ܕܒܪܙܝܠܝܐ. ܦܐܢܐ ܥܒܕ ܠܝ محاولة، ܐܡܪܝ دكتور ܒܥܝܢ ܚܙܢ ܚܕܟܡܐ مصادر ܒܘܬ موقف الشعب البرازيلي ܡܢ ܕܗܘ مقترح ܕܗܘܐ ܠܗ ܕܣܝܥܬܐ ܕܐܡܘܬܐ. ܐܝܐ ܗܘܐ ܠܗ ܐܢܐ ܩܕ ܐܙܠܚ ܚܕܟܡܐ ܡܒܘܥܐ ܒܪܙܝܠܝܐ. ܗܐ، ܝܥܢܝ ܚܙܐ ܠܢ موقف ܕܝܗܝ ܡܢ ܕܗܘ ܦܘܣܩܢܐ ܦܠܛ ܗܘܐ ܠܗ ܡܢ ܣܝܥܬܐ ܕܐܡܘܬܐ ܕܐܟܝ ܗܘܐ ܗܘܐ. ܪܒܐ ܨܦܝܝ. ܝܥܢܝ ܗܕܝܐ ܡܨܚ ܐܡܪܚ ܡܝܩܪܘܬܘܟ إنه ܟܠ ܡܒܘܥܐ ܕܒܥܝܬ ܗܘܐ ܠܗܘܢ ܝܢ ܣܢܝܩܬ ܐܠܝܗܝ ܓܘ ܟܬܒܬܐ ܕܐܗܐ ܕܪܫܬܐ ܩܢܝܬ ܠܗ، ܡܘܫܟܚܬ ܠܗ، ܝܢ ܒܝܠܘܟ ܘܒܝܠ ܓܢܘܟ ܐܡܪܬ ܐܢ ܗܘܐ ܠܝ ܚܕܟܡܐ ܡܒܘܥܐ ܐܚܪܢܐ ܓܘ ܦܠܢ ܢܘܩܙܐ، ܓܘ ܦܠܢ ܡܠܘܐܐ؟ ܝܢ ܪܒܝ ܚܙܝ، ܒܠܟܐ ܒܩܪܬ ܠܝ ܐܘ ܒܘܩܪܐ، ܒܣ ܐܢܐ ܐܝܟ ܕܐܡܪܝ ܗܪ ܒܩܪ ܡܝܩܪܘܬܐ ܓܢܘܟ ܘܠܐ ܦܘܠܐ ܣܒܩܢܘܟ. ܗܐ، ܐܘܟܝ. ܚܙܝ، ܒܘܬ ܐܕܫ̈ܐ ܕܡܒܘܥ̈ܐ ܕܝܘܚ ܡܦܠܚܐ ܓܘ ܕܗܘ ܟܬܒܐ ܝܠܗ ܫܛܪ̈ܐ ܒܪܝܛܢܝ̈ܐ، ܐܡܪܝܟܝ̈ܐ، ܥܘܬܡܢܝ̈ܐ، ܣܝܥܬܐ ܕܐܡܘܬ̈ܐ ܕܥܝܪܩܝ̈ܐ، ܐܢܐ ܡܒܘܥ̈ܐ. ܫܒܘܩ ܡܢ ܗܕܟ ܐܝܬ ܗܘܐ ܠܘܟ تقارير، ܝܥܢܝ ܫܒܘܩ ܡܢ ܫܛܪ̈ܐ، تقارير، ܟܬܒ̈ܐ ܝܠܗ ܒܠܫܢܐ ܩܘܪܕܝܐ، ܒܠܫܢܐ ܐܬܘܪܝܐ، ܒܠܫܢܐ ܥܪܒܝܐ، ܐܢܓܠܝܙܢܝܐ، ܦܪܢܣܝܐ، ܐܠܡܢܝܐ. ܫܒܘܩ ܡܢ ܗܕܟ ܓܠܝܘܢܘܬܐ ܐܡܪܝܟܝܬܐ، ܢܝܘܙܠܢܕܝܬܐ، ܒܪܝܛܢܝܬܐ، ܥܝܪܩܝܬܐ، ܡܒܘܥܐ ܕܝܠܗ ܕܝܢ، ܓܠܝܘܢܘܬܐ ܕܝܢ، ܟܠܝܗܝ ܐܕܫ̈ܐ ܕܡܒܘܥܐ ܡܘܦܠܚܚ ܠܗ ܓܘ ܕܐܗܐ ܟܬܒܐ. ܫܒܘܩ ܡܢ ܗܕܟ ܐܝܬ ܗܘܐ ܡܢܕܝܢ̈ܐ ܐܚܪ̈ܢܐ ܠܝܬ ܗܘܐ ܠܐ ܚܙܝܐ، مادة ܐܘ ܡܠܘܐܐ ܦܪܝܫܐ. ܡܘܚ ܥܒܝܕܐ ܩܝܡܚ ܥܒܝܕܚ ܬܦܩܝܬ̈ܐ ܡܢ ܕܐܢܝ ܦܪ̈ܨܘܦܐ ܕܝܠܗ ܚܝܐ ܡܢ ܓܕܫ̈ܐ. ܩܐ ܛܘܦܣܐ، ܥܒܝܕܚ ܬܦܩܝܬ̈ܐ ܡܢ ܕܐܢܝ ܦܪ̈ܨܘܦܐ ܕܝܠܗ ܚܝܐ ܓܘ ܡܬܘܬ̈ܐ. ܝܥܢܝ ܚܕ ܡܢ ܕܐܢܝ ܡܢܕܝܢ̈ܐ ܕܝܘܚ ܟܬܝܒܐ ܠܗ ܓܘ ܕܗܘ ܟܬܒܐ ܝܠܗ ܡܬܘܬ̈ܐ ܕܝܢ، ܐܢܝ ܐܬܘܪ̈ܝܐ، ܐܝܟܐ ܓܘ ܕܐܢܝ ܡܬ̈ܐ ܝܠܗ ܝܬܒܐ. ܚܝܫܚ ܝܬܝܒܚ ܡܢܝܗܝ ܩܡܘ ܬܘܠܝܚܘܢ ܠܐܟܐ، ܚܝܬܝܚܘܢ ܕܐܟܝ ܗܘܐ. ܫܒܘܩ ܡܢ ܗܕܟ ܥܒܝܕܚ ܬܦܩܝܬ̈ܐ ܡܢ ܐܢܫ̈ܐ ܡܘܪܕܢܐ ܕܝܢ، ܐܢܫ̈ܐ ܦܘܠܝܛܝܩܝ̈ܐ ܕܝܢ. ܝܥܢܝ ܩܘܪܒܐ ܕ100 ܦܪ̈ܨܘܦܐ ܥܒܝܕܚ ܬܦܩܝܬ̈ܐ ܡܢܝܗܝ. ܐܢܝ ܬܦܩܝܬ̈ܐ ܐܝܬ ܗܘܐ ܠܗܘܢ ܚܕ ܣܦܝܩܘܬܐ ܒܠܝܬܝܘܬܐ ܕܡܒܘܥܐ. ܐܢܝ ܬܦܩܝܬ̈ܐ ܩܡ ܡܠܝ ܠܗ ܣܦܝܩܘܬܐ. ܪܒܐ ܨܦܝܝ. ܒܥܝܢ ܒܩܪܢ ܚܕ ܫܘܐܠܐ ܕܝܠܢܝܐ ܩܠܠ، خاص ܝܥܢܝ. ܐܝܓܗ ܕܡܗܘܓܐ ܠܘܟ ܢܩܫܬ ܐܗܐ ܕܪܫܬܐ ܡܢ ܣܝܥܬܐ ܕܡܠܦܢ̈ܐ ܕܡܗܓܝܬܐ ܕܕܪܫܬܐ ܕمناقشة ܕܐܟܝ ܗܘܐ؟ ܐܝܬ ܗܘܐ ܠܗܘܢ ܫܘܐܠ̈ܐ ܥܣܩ̈ܐ، ܐܝܬ ܗܘܐ ܠܗܘܢ ܡܥܝܪ̈ܢܘܬܐ ܐܡܪܚ ܪܒܐ ܐܢܢܩܝ̈ܐ، ܝܢ ܡܨܝܬ ܗܘܐ ܝܗܒܬ ܠܗ ܐܘܐ ܡܠܘܐܐ ܘܐܝܐ ܕܪܫܬܐ ܝܥܢܝ ܗܩܘܬܐ ܕܝܗ؟ ܗܠ ܗܕܝܐ مستغرب ܝܘܢ ܡܢ ܝܘܡܐ ܕمناقشة ܕܝܝ. ܩܡܘܕܝ؟ ܗܠ ܗܕܝܐ. ܐܡܪܚ ܒܥܪܒܝܐ خير. ܗܐ، خير. ܚܝܫܢ ܪܒܐ مناقشات أكاديمية، ܪܒܐ ܗܝ ܡܣܩܕܝ ܠطالب. ܡܗܡܢ، حضور ܝܥܢܝ، كحضور، كمشاهدة. ܗܐ، ܚܝܫܢ مشاهدة، ܚܝܫܢ ܩܕܡ ܡܢ ܕܝܝ ܘܒܬܪ ܕܝܝ. ܐܝܢܐ ܠܐ ܝܘܢ ܚܙܝܐ ܐܝ ܥܣܩܘܬܐ ܓܘ فترة مناقشة ܕܝܝ. ܒܘܩܪܝ ܡܢ مشرف ܕܝܝ دكتور، طبعا، ܘܗܝܒܝ ܠܝ درجة 98 ܡܢ 100. ܐܡܝܪܗ ܛܠܝ حقوق امتياز ܗܘܐ. ܐܝܐ ܝܠܗ جيد جدا. جيد جدا عالي. عالي. ܗܐ. ܐܡܝܪܗ حقوق امتياز ܗܘܐ، ܒܣ ܠܐ ܡܨܐ ܠܗܝ ܩܕ ܦܬܚܝ ܬܪܥܐ ܩܐ دراسات ܐܚܪ̈ܢܐ. ܒܘܬ ܒܘܩܪܘܟ، ܠܐ ܝܘܢ ܚܙܝܐ أبدا ܥܣܩܘܬܐ ܓܘ فترة ܐܢ ܬܪܝ ܬܠܬܐ ܣܥܬ̈ܐ ܕمناقشة ܕܝܝ. بالعكس، ܒܘܩܪܐ ܠܗ ܚܕܟܡܐ ܒܘܩܪ̈ܐ، ܡܓܘܒܚ ܠܗܝ، ܝܕܥܚ ܗܘܐ ܠܗ ܠܐ ܝܠܗ ܪܒܐ ܝܩܘܪܐ ܐܢ ܒܘܩܪܝܗܝ. ܘܗܠ ܗܢ ܡܘܕܟܪܝ ܗܕܝܐ، ܗܠ ܗܕܝܐ مستغرب ܝܘܢ دائما ܐܘ ܒܘܩܪܐ ܒܩܪܢ ܡܢ مشرف ܕܝܝ دكتور، ܩܡܘ ܥܒܕ ܗܘܐ ܠܗ ܗܕܟܐ؟ ܐܡܪ لورنس، ܡܗܡܢܬ ܪܒܝ، ܐܢ ܐܝܬ ܗܘܐ ܦܪܨܘܦܐ ܐܚܪܢܐ ܝܗܘܐ ܓܘ مناقشة ܕܝܝ، ܐܡܪܗ ܐܢܬ ܥܒܝܕܬ ܚܕ ܡܢܕܝ، ܐܝܐ ܡܐ ܟܕ ܒܐܡܪܢ ܕܠܐ ܦܝܫܐ ܚܩܪܐ ܐܠܗܐ ܓܘܪܐ. ܐܡܪܗ ܕܗܘܝ ܐܬܘܪ̈ܝܐ ܗܘܝ ܚܕܝܐ ܒܐܝܬ ܚܕ مؤرخ ܐܝܟ لورنس. ܐܡܪܝ ܩܡܘ دكتور؟ ܐܡܪܗ ܥܒܕ ܠܘܟ ܚܕ ܫܘܠܐ ܠܐ ܝܠܗ ܐܬܝܐ ܠܥܒܕܐ ܗܠ ܗܕܝܐ ܓܘ تاريخ ܕܝܘܟܘܢ. ܡܗܡܢܬ ܪܒܝ، ܐܝܐ ܡܟܝܬܐ ܕمشرف ܕܝܝ. ܐܝܐ ܟܫܝܪܘܬܐ ܘܐܝܐ ܦܪܝܫܘܬܐ ܦܩܕ. مشرف ܕܝܝ ܝܠܗ ܡܢ ܚܕ ܡܢ ܕܐܢ ܦܪ̈ܨܘܦܐ ܪܒܐ ܡܣܩܕܢܐ ܩܐ، ܪܒܐ مدقق ܘܪܒܐ ܡܒܩܪ. ܪܒܐ، ܘܓܘ مناقشة ܡܘܕܟܪܗ ܩܐ ܟܢܫܐ ܕܝܗ ܝܬܝܒܐ ܘܩܐ ܡܠܦܢ̈ܐ ܕܝܗ ܒܥܒܕܐ مناقشة ܕܝܝ، ܐܡܪܗ لورنس ܝܠܗ ܡܢ ܕܐܢ ܦܪ̈ܨܘܦܐ ܕܝܠܗ ܪܒܐ ܪܒܐ ܡܣܩܕܢܐ. ܣܥܬ 2 ܒܠܝܠܐ، 3 ܒܠܝܠܐ، ܠܐ ܦܪܩܢ ܡܢܕܝ، ܒܫܕܪܢ ܗܘܐ رسالة، دكتور ܗܕܟܐ، دكتور ܗܕܟܐ، ܗܕܟܐ، ܘܗܠ ܗܕܝܐ. ܨܦܝܝ، ܡܨܢ ܐܡܪܢ ܐܝܐ ܟܫܝܪܘܬܐ ܘܐܝܐ ܦܪܝܫܘܬܐ ܕܡܘܢܗܪܘܟ ܡܝܩܪܘܬܘܟ ܒܘܬ ܕܝܗ ܗܕܝܐ، ܒܗܘܝܐ ܚܕ ܥܠܬܐ، ܚܕ ܣܒܒ ܬܚܡܘܢܐ ܕܬܡܡܬ ܠܗ ܡܙܠܬܘܟ ܕܪܫܝܬܐ ܒܣܗܕܘܬܐ ܕدكتوراه؟ ܐܢ ܐܠܗܐ ܡܢܬܝ ܓܒܠܝ ܒܚܝܠܐ ܕܐܠܗܐ. ܗܕܝܐ ܣܦܪܢ امتحان ܕإنجليزي ܥܒܝܕܢ ܝܢܐ، كفاءة الإنجليزية. ܣܦܪܢ ܦܬܚܝ مقاعد دراسية ܘܡܩܕܡܢ، ܘܗܪ ܥܒܝܕܢ اتفاق ܡܢ مشرف ܕܝܝ ܩܕ ܐܦ ܗܘ ܗܪ ܦܐܫ ܡܢܝ ܓܘ دكتوراه، ܘܐܦ تقريبا ܐܦ ܡܠܘܐܐ ܕܝܝ ܥܒܝܕܚ ܠܗ ܚܬܝܡܚ ܠܗ. ܗܕܝ ܗܕܝ ܐܝܟ ܕܐܡܪܝ ܒܥܪܒܝ خلف الكواليس، ܐܦ مصادر ܗܘܚ ܡܢ ܟܦܘܫ ܠܗ ܩܕ ܠܐ ܢܦܠܢ ܓܘ ܕܗܝ ܥܣܩܘܬܐ ܕܢܦܝܠ ܠܗ ܓܘ ܡܬܚܐ ܕماستر. ܒܣܝܡܐ. ܗܕܝܐ ܐܪܚܢ ܡܝܩܪܐ، ܐܡܪܚ ܐܬܘܪ̈ܝܐ ܕܗܟܪܝ ܓܘ عراق، ܡܢ 1933 ܗܠ 1988، ܟܕ ܝܠܗ ܣܪܢܐ محور ܕܐܗܐ ܟܬܒܐ. ܗܒܠܢ ܚܕ ܡܢܗܪܬܐ ܓܘܢܝܬܐ ܒܘܬ ܕܝܗ. ܪܒܝ، ܐܝܟ ܕܡܘܕܟܪܢ، ܐܘܐ ܝܠܗ ܚܕ ܟܬܒܐ ܐܟܕܝܡܝܐ، ܟܐ ܚܒܫ ܡܢ مقدمة ܘܚܡܫܐ ܦܣܘܩ̈ܐ ܘخاتمة ܘܡܒܘܥ̈ܐ ܘملاحق، ܐܘ ܐܢ ܣܘܪ̈ܝܬܐ ܒܫܘܪܝܐ ܕܩܡ ܡܕܟܪܬ ܗܘܐ ܠܗܝ. ܣܘܪ̈ܝܬܐ، ܗܐ. ܚܡܫܐ ܦܣܘܥ̈ܐ ܝܥܢܝ، ܚܡܫܐ ܦܣܘܩ̈ܐ، فصول. ܦܣܘܩ̈ܐ، ܫܡܢܝܗܝ ܝܥܢܝ ܒܟܪܝܘܬܐ، ܐܘ ܣܪܢܐ محور ܕܝܗ، ܩܕ ܚܪܬܐ ܓܘ ܣܗܡܐ ܬܪܝܢܐ ܒܥܒܪܚ ܓܘ ܕܝܠܝܬܐ تفاصيل. ܩܐ ܛܘܦܣܐ ܦܣܘܩܐ ܩܕܡܝܐ ܝܠܗ ܒܘܬ ܟܪܝܘܬܐ ܬܫܥܝܬܢܝܬܐ ܕܐܬܘܪ̈ܝܐ ܓܘ ܗܟܪ̈ܐ ܗܠ 1933. ܕܬܪܝ ܝܠܗ مقترحات عصبة الأمم، ܫܢܬ 1934، ܡܘܕ مقترحات ܗܘܐ ܠܗܝ. ܕܬܠܬܐ، ܡܫܟܢܬܐ ܕܐܬܘܪ̈ܝܐ ܒܬܪ ܨܠܝܬܝܗܝ ܓܘ ܡܬܘܬܐ ܕܝܗܘܐ ܓܘ ܦܢܝܬܐ ܕܒܗܕܝܢܢ ܘܣܘܪܢ ܘܡܕܝܢܬܐ ܕعراق، ܐܝܟ ܟܪܟܘܟ ܚܒܐ، ܐܢ ܫܘܦܢ̈ܐ ܕܝܗܘܐ ܝܬܝܒܐ ܐܬܘܪ̈ܝܐ. ܕܐܪܒܥܐ ܝܠܗ ܒܘܬ ܚܝܘܬܐ ܣܝܣܝܬܐ ܕܐܬܘܪܝܬܐ ܒܬܪ ܓܕܫܐ ܕܣܝܡܝܠܐ ܗܠ 1988. ܘܦܣܘܩܐ ܚܡܝܫܝܐ ܝܠܗ ܒܘܬ ܚܝܘܬܐ ܡܪܕܘܬܢܝܬܐ ܕܐܬܘܪ̈ܝܐ ܓܘ عراق. ܪܒܐ ܨܦܝܝ. ܒܬܪ ܡܢܝܚܬܐ، ܟܠ ܚܕ ܡܢ ܕܐܢܝ ܚܡܫܐ ܦܣܘܩ̈ܐ، ܡܐ ܛܒ ܡܐ ܫܦܝܪ، ܝܗܒܬ ܠܢ ܘܩܐ ܚܙܝܢܐ ܡܝܩܪܐ ܚܕ ܡܢܗܪܬܐ ܒܘܬ ܕܝܗ. ܗܕܝܐ ܒܣܣܐ ܫܩܠܚ ܚܕ ܦܨܘܠܐ، ܚܕ ܡܢܝܚܬܐ. ܚܙܝܢܐ ܡܝܩܪܐ، ܒܗܘܐ ܠܢ ܚܕ ܦܨܘܠܐ ܘܡܢܝܚܬܐ ܟܪܝܬܐ، ܚܪܬܐ ܒܬ ܕܥܪܚ ܡܢܕܪܫ. ܦܘܫܘܢ ܥܡܢ. ܡܢܕܪܫ ܕܝܪܚ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ ܠܬܡܡܬܐ ܕܐܗܐ ܚܠܩܬܐ ܡܢ ܚܘܪܙܐ ܕܣܘܕܐ ܕܩܢܝܐ، ܗܢܐ ܘܕܝܢ ܣܘܕܐ ܕܩܠܡܐ، حديث القلم. ܟܕ ܟܬܒܐ ܕܡܢܗܘܪܐ ܝܘܚ ܒܘܬ ܕܝܗ ܓܘ ܕܐܗܐ ܚܠܩܬܐ ܝܠܗ ܬܚܘܬ ܫܡܐ ܐܬܘܪ̈ܝܐ ܕܗܟܪܝ ܓܘ عراق ܒܝܢ ܫܢ̈ܐ ܕ1933 ܠ1988، ܚܕܐ ܕܪܫܬܐ ܬܐܪܝܟܝܬܐ. ܣܝܘܡܐ ܕܐܗܐ ܟܬܒܐ ܝܠܗ ܡܚܦܛܢܐ ܡܪܕܘܬܢܝܐ ܘܐܟܕܝܡܝܐ ܡܝܩܪܐ ܠܘܪܢܣ ܢܕܪ. ܡܢܕܪܫ ܡܩܒܘܠܚ ܒܫܝܢܐ ܩܡ ܝܩܪܘܬܘܟ. ܩܡ ܦܨܘܠܐ ܡܫܘܪܐ ܠܢ ܥܒܪܐ ܢܝܚܐ ܒܢܝܚܐ ܓܘ ܕܝܠܝܬ̈ܐ، ܓܘ ܚܒܝܫܬ̈ܐ، تفاصيل ومضامين ܕܐܗܐ ܟܬܒܐ. ܘܐܢܐ ܗܕܝܐ ܒܐܡܪܢ ܩܡ ܝܩܪܘܬܘܟ ܩܐ ܚܙܝܢ̈ܐ ܡܝܩܪ̈ܐ ܘܩܐ ܡܦܩܢ̈ܐ ܡܝܩܪ̈ܐ، ܐܢ ܡܨܐ ܠܢ ܒܥܕܢܐ ܕمونتاج ܕܐܗܐ ܚܠܩܬܐ، ܡܚܙܚ، ܟܕ ܐܚܢܢ ܗܡܙܘܡܐ ܒܘܬ ܗܟܪ̈ܐ، ܚܕܟܡܐ ܝܢ ܨܘܪ̈ܝܬܐ ܝܢ ܠܘܩܛ̈ܐ ܕvideo ܐܢ ܗܘܐ ܠܗ ܐܠܢ ܒܘܬ ܕܐܗܐ ܦܢܝܬܐ، ܒܘܬ ܡܬܘܬ̈ܐ ܕܓܘܐ ܕܝܗ. ܡܨܬ ܡܝܩܪܘܬܘܟ ܗܕܝܐ ܡܢܗܪܬ ܩܐ ܚܙܝܢ̈ܐ ܡܝܩܪ̈ܐ ܒܘܬ ܕܐܢܝ ܚܡܫܐ ܐܡܪܘܟ ܦܘܣܩܢ̈ܐ ܕܐܗܐ ܟܬܒܐ. Okay، ܐܝܟ ܕܡܘܕܟܪܢ ܪܒܝ، ܐܘܐ ܟܬܒܐ ܚܒܫܐ ܝܠܗ ܚܡܫܐ ܦܣܘܩ̈ܐ. ܦܣܘܩܐ ܩܕܡܝܐ ܝܠܗ ܚܕ ܟܪܝܘܬܐ ܬܫܥܝܬܢܝܬܐ ܕܐܬܘܪ̈ܝܐ ܕܗܟܪ̈ܐ ܗܠ 1933، ܩܐ ܛܘܦܣܐ ܡܕܟܘܪܚ ܐܢ ܐܬܘܪ̈ܝܐ ܕܐܝܟܐ ܝܠܗܝ، ܐܝܬ ܗܘܐ ܐܬܘܪ̈ܝܐ ܓܘ ܗܟܪ̈ܐ ܐܢ ܗܕܐ ܝܠܗ ܚܝܫܐ ܠܬܡܐ، ܡܙܒܘܛܚ بأنه ܩܡ ܐܬܝܬܐ ܕܡܪܢ ܝܫܘܥ ܡܫܝܚܐ، ܐܝܬ ܗܘܐ ܐܬܘܪ̈ܝܐ ܓܘ ܗܟܪ̈ܐ. ܡܢ ܩܕܡ ܡܫܝܚܝܘܬܐ. ܩܕܡ ܡܫܝܚܝܘܬܐ. ܘܡܙܒܛܬܐ ܒܚܕܟܡܐ ܡܒܘܥ̈ܐ ܬܫܥܝܬܢܝ̈ܐ ܡܪܝ ܝܘܩܪܐ. ܗܪ ܗܕܟ ܡܚܙܘܝܐ ܝܘܚ ܫܪܫܐ ܕܐܢ ܐܬܘܪ̈ܝܐ ܡܢܝ ܝܠܗ. ܚܕ theory، ܚܕ نظرية ܝܐܡܪܐ ܝܠܗܝ ܐܬܘܪ̈ܝܐ ܥܬܝܩ̈ܐ، ܚܕ ܝܐܡܪܐ ܝܠܗܝ ܩܘܪܕܝܐ، ܚܕ ܝܐܡܪܐ ܝܠܗܝ ܝܗܘܕܝܐ، ܘܡܙܒܘܛܚ بأنه ܝܠܗܝ ܐܬܘܪ̈ܝܐ ܫܪܫܝܐ ܒܚܕܟܡܐ ܡܙܒܛܝܬ̈ܐ ܐܟܕܝܡܝ̈ܐ. ܗܪ ܗܕܟ ܡܚܙܘܝܐ ܝܘܚ ܚܝܘܬܝܗܝ ܓܘ ܗܟܪ̈ܐ، ܐܣܘܪܝܗܝ ܡܢ ܩܘܪܕܝܐ، ܡܢ ܕܐܢ ܐܣܘܪ̈ܐ ܕܝܠܗ ܗܘܝܐ ܒܬܪ ܐܬܝܬܐ ܕܡܫܚܕܢ̈ܐ. ܐܣܘܪ̈ܐ ܕܝܠܗ ܩܠܒܐ، ܐܣܘܪ̈ܐ ܕܐܬܘܪ̈ܝܐ ܘܩܘܪܕܝܐ ܚܪܒܐ ܝܠܗ ܒܬܪ ܐܬܝܬܐ ܕܡܫܚܕܢ̈ܐ. ܩܐ ܛܘܦܣܐ ܐܢ ܓܗ ܕܫܬܘܐ ܗܘܐ ܠܗ ܕܒܕܪܚܢ، ܫܢܬܐ 1843، ܘܗܪ ܗܕܟ ܡܚܙܘܝܐ ܝܘܚ ܚܝܘܬܝܗܝ ܓܘ ܗܟܪ̈ܐ ܒܫܘܠܡܐ ܕܕܪܐ ܕ19، ܘܗܝܕܝ ܗܝܕܝ ܡܫܘܪܝܐ ܕܕܪܐ ܕ20، ܘܐܬܝܬܐ ܕܡܪܝ ܒܢܝܡܝܢ ܫܡܥܘܢ ܫܢܬܐ 1903، ܘܐܣܘܪ̈ܐ ܕܐܬܘܪ̈ܝܐ ܡܢ ܪܘܣܝܐ، ܡܢ ܒܪܝܛܢܝܐ، ܘܥܒܪܬܝܗܝ ܓܘ ܦܠܫܐ ܬܒܝܠܝܐ ܩܕܡܝܐ، ܘܥܒܪܬܝܗܝ ܒܚܪܬܐ ܕܝܠܗ ܦܠܛܐ ܡܢ ܗܟܪ̈ܐ ܚܫܐ ܝܠܗ ܐܬܪܐ ܕܦܪܣ، ܐܝܓܗ ܐܘܚܕܢܘܬܐ ܩܓܪܝܬܐ ܗܘܐ، ܘܦܠܛܐ ܝܠܗ ܚܫܐ ܝܠܗ ܒܚܪܬܐ ܫܢܬܐ 1918 ܥܒܪܐ ܝܠܗ ܓܘ ܟܡܦܐ ܕܒܥܩܘܒܐ، ܘܡܫܬܐܣܬܐ ܕܥܝܪܩ، ܗܐ، ܘܒܚܪܬܐ 1920 ܕܥܒܪܐ ܝܠܗ ܠܐܘ ܟܡܦ، ܘܡܒܪܒܘܙܐ ܝܠܗ ܗܝܕܝ ܗܝܕܝ ܐܬܘܪ̈ܝܐ ܓܘ ܥܝܪܩ، ܘܚܕ ܡܢܬܐ ܡܢܝܗܝ ܝܗܘܐ ܩܕ ܥܝܢܝܗܝ ܕܝܪܝ ܗܘܘ ܠܐܬܪܝܗܝ، ܠܗܟܪ̈ܐ. ܐܢܐ ܟܠܗ ܕܝܠܝܬ̈ܐ ܝܗܘܐ ܓܘ ܦܣܘܩܐ ܩܕܡܝܐ، ܗܠ ܓܕܫܐ ܕܣܝܡܝܠܐ، ܒܬܪ ܓܕܫܐ ܕܣܝܡܝܠܐ ܟܠܝܐ ܝܘܚ. ܐܘܐ ܦܣܘܩܐ ܩܕܡܝܐ ܝܠܗ. ܗܕܝܐ ܐܬܚ ܠܦܣܘܩܐ ܬܪܝܢܐ. ܦܣܘܩܐ ܬܪܝܢܐ، ܐܘ ܕܝܠܗ ܚܒܫܐ ܒܘܬ، ܐܝܟ ܡܘܕܟܪܢ ܫܘܪܝܐ، ܐܢ ܐܬܘܪ̈ܝܐ ܒܬܪ ܓܕܫܐ ܕܣܝܡܝܠܐ ܡܘ ܒܥܝ ܗܘܘ ܥܒܕܝ ܗܘܘ. ܐܝܬ ܗܘܐ ܚܕ ܣܗܡܐ ܡܢ ܐܬܘܪ̈ܝܐ، ܐܝܟ ܕܡܘܕܟܪܢ، ܠܐ ܒܥܝ ܗܘܘ ܚܝܝ ܗܘܘ ܡܢ ܓܘ ܥܝܪܩ. ܝܥܢܝ ܒܥܝ ܗܘܘ ܦܠܛܝ ܗܘܘ ܚܕ ܐܘܚܕܢܐ ܚܕܬܐ. ܩܐ ܛܘܦܣܐ ܗܘܐ ܠܗ ܚܕܟܡܐ مقترحات ܡܢ ܣܝܥܬܐ ܕܐܡܘܬ̈ܐ، ܡܢ ܚܘܟܡܐ ܕܒܪܝܛܢܝܐ، ܡܢ ܚܘܟܡܐ ܕܥܝܪܩ، ܩܕ ܐܢ ܐܬܘܪ̈ܝܐ ܕܠܐ ܒܥܝ ܒܚܝܐ ܓܘ ܥܝܪܩ، ܚܙܝ ܠܗ ܚܕ ܫܘܦܐ ܩܕ ܫܩܠ. ܐܢܐ ܐܝܟ ܕܒܬܟܪܢ ܘܐܝܟ ܕܩܪܝܐ ܝܘܢ، ܐܪܚܢ ܡܝܩܪܐ، ܚܕ ܡܢܝܢܐ ܡܢܝܗܝ ܚܫܒܢ ܗܪ ܦܠܛ ܗܘܐ ܠܗ ܠܐܬܪܐ ܕܣܘܪܝܐ. ܕܐܟܝ ܠܐ؟ ܐܘܐ ܝܠܗ ܚܕ ܡܢܬܐ ܡܢ ܐܢܐ ܠܐܟܐ ܒܥܝܢ ܡܢܗܪܢ ܚܕ ܡܢܕܝ ܩܕ ܠܐ ܗܘܐ ܚܕ ܐܡܪܚ التباس ܓܒܐ ܕܚܙܝܢ̈ܐ ܡܝܩܪ̈ܐ. ܝܥܢܝ ܐܝܐ ܬܚܡܢܬܐ ܕܐܢ ܠܐ ܝܘܢ ܡܨܝܐ ܚܝܝ ܐܚܪܢܐ ܠܐܟܐ ܣܒܒ ܕܝܗ ܝܗܘܐ إنه ܓܕܫܐ ܕܦܪܡܐ ܕܣܡܝܠܐ ܝܗܘܐ ܪܒܐ ܡܡܪܥܢܐ. ܝܥܢܝ ܩܛܠܬܐ ܕܐܠܦܝ̈ܐ ܕܡܕܝܢܝ̈ܐ ܒܪܝܪ̈ܐ، مدنيين أبرياء، عزل، ܓܒܪ̈ܐ، ܢܫ̈ܐ، ܙܥܘܪ̈ܐ، ܥܠܝܡ̈ܐ، ܣܒ̈ܐ، ܘܐܢܝ ܠܐ ܛܠܝܒܐ ܙܘܕܐ ܡܢ ܚܩܘܬܝܗܝ، ܬܘܝ ܒܢܝ̈ ܐܬܪܐ ܡܢ ܕܪܓܐ ܩܕܡܝܐ، مواطنين درجة أولى، ܙܕܩ̈ܐ، حقوق طبيعية، ܠܐ ܝܗܘܐ ܐܡܪܚ ܚܕ طرف معارضة، ܚܕ ܕܪܩܘܒܠܝܘܬܐ ܡܚܙܘܝܐ، ܣܩܘܒܠܝܘܬܐ. ܦܐ ܐܘܐ ܓܕܫܐ ܝܗܘܐ ܪܒܐ ܡܪܝܪܐ، ܪܒܐ ܡܡܪܥܢܐ، ܦܐ ܟܝܢܝܬܐ ܝܠܗ ܕܗܘܐ ܠܗ ܚܕ ܗܘܦܟ ܥܒܕܐ، رد فعل ممكن يكون سلبي. ܕܐܟܝ ܠܐ؟ ܪܒܝ ܚܙܝ، ܡܪܝܪܘܬܐ ܕܣܡܝܠܐ ܬܪܝ ܡܪܝܪܘܬܐ ܐܝܬ ܗܘܐ. أولا، ܒܫܘܪܝܐ ܕܡܨܚ ܐܡܪܚ، ܐܢ ܒܪܝܪ̈ܐ ܕܝܠܗ ܐܬܝܐ ܠܩܛܠܐ، ܐܝ ܚܕ ܡܪܝܪܘܬܐ. ܐܝ ܬܪܝ، ܡܪܥܐ ܕܣܡܝܠܐ ܗܠ ܗܕܝܐ ܝܠܗ ܓܘ ܓܘܫܡܐ ܕܐܬܘܪܝܐ. ܐܝܟ ܕܐܡܪܝ ܠܗ ܒܥܪܒܝ طيلة القرن العشرين، ܒܬܪ ܓܕܫܐ ܕܣܡܝܠܐ، ܐܬܘܪܝܐ ܠܐ ܡܨܐ ܚܝܐ، ܠܐ ܡܨܐ ܫܩܠ ܓܢܣܝܘܬܐ، ܠܐ ܡܨܐ ܚܝܐ ܚܝܘܬܐ ܣܝܣܝܬܐ ܘܠܐ ܦܘܠܝܛܝܩܝܬܐ ܘܠܐ ܡܪܕܘܬܢܝܬܐ ܒܓܕܫܐ ܕܣܡܝܠܐ. ܦܐ ܒܬܪ ܐܝܟ ܕܡܘܕܟܪܢ، ܣܝܥܬܐ ܕܐܡܘܬ̈ܐ ܡܫܟܘܠܐ ܝܠܗ ܚܕܐ ܣܝܥܬܐ، ܡܫܬܐܣܐ ܝܠܗ ܣܝܥܬܐ ܡܢ ܐܫܬܐ ܦܪ̈ܨܘܦܐ، ܒܪܫܢܘܬܐ ܕܚܕ ܦܪܨܘܦܐ ܐܣܦܢܝܐ، ܩܕ ܒܩܪܐ ܡܢ ܐܬܘܪ̈ܝܐ ܐܝܟܐ ܒܥܝܬܘܢ ܚܝܝܬܘܢ، ܡܢ ܗܘܐ ܗܘܐ ܠܗ ܡܚܫܚܝܬܐ ܩܕ ܐܢ ܐܬܘܪ̈ܝܐ ܡܫܟܢܝ ܠܗ ܓܘ ܒܪܙܝܠ. ܐܝܟ ܕܐܡܪܚ ܓܘ ܣܗܡܐ ܩܕܡܝܐ ܡܝܩܪܘܬܘܟ، ܓܘ غيانا البريطانية، ܓܘ ܐܘܣܬܪܠܝܐ، ܓܘ ܐܪܓܢܬܝܢ، ܚܕ ܡܢܬܐ ܡܢܝܗܝ ܩܘܪܒܐ ܡܢ ܫܢܬܐ 1934 ܗܠ 1939، 40، ܩܘܪܒܐ ܕ10,000 ܐܬܘܪ̈ܝܐ ܦܠܛܐ ܝܠܗ ܟܬܒܐ ܝܠܗ ܓܘ ܚܒܘܪ. ܝܥܢܝ ܐܟܐ ܟܢܘܫܝܐ ܐܬܘܪܝܐ ܦܠܘܓܐ ܝܠܗ ܠܬܪܝ ܣܗܡ̈ܐ. ܝܥܢܝ ܪܒܐ ܡܢ ܒܝܬܘܝ̈ܬܐ ܦܝܫܐ ܝܠܗ ܓܘ عراق، ܘܚܕ ܒܝܬܘܬܐ، ܗܪ ܐܝ ܒܝܬܘܬܐ، ܩܐ ܛܘܦܣܐ ܐܝܬ ܗܘܐ ܚܕ ܒܟܬܐ ܓܠܘܝܬܐ، ܝܡܪܝ ܗܘܐ ܠܗ ܙܘܡܐ، ܓܘܪܐ ܕܝܗ ܦܠܚ ܗܘܐ ܓܘ ܐܝܐ شركة نفط ܓܘ ܟܪܟܘܟ. ܫܩܠܐ ܝܠܗ ܐܪܒܥܐ ܒܢܘܢ̈ܐ ܕܝܗ ܘܦܠܛܐ ܝܠܗ، ܠܐ ܝܕܥ ܗܘܐ ܚܙܐ ܓܘܪܐ ܕܝܗ ܒܕܐܪ، ܠܐ ܕܐܪ، ܦܝܫܐ ܝܠܗ، ܩܛܝܠܐ ܝܠܗ، ܐܝܓܗ ܠܝܬ ܗܘܐ ܐܢܐ تواصل. ܦܝܫܐ ܝܠܗ ܦܘܠܓܐ ܐܘܦ ܓܘ ܟܠܦܬܐ ܝܥܢܝ. ܗܠܒܬ، ܗܠܒܬ. ܘܗܪ ܗܕܟ ܡܢ ܕܐܢ ܡܚܫܚܝܬ̈ܐ ܩܕ ܝܗܘܐ ܕܪܝܫܐ ܩܐ ܡܫܟܢܬܐ ܕܐܬܘܪ̈ܝܐ ܝܗܘܐ ܩܘܒܪܣ، ܘܪܒܐ ܡܢ ܕܐܢܐ ܡܚܫܚܝܬ̈ܐ تقريبا ܣܗܡܐ ܪܒܐ ܠܐ ܝܠܗ ܫܩܠܐ ܫܘܦܐ. ܐܝܐ ܝܠܗ ܫܘܦܐ ܕܫܩܠ ܗܘܐ ܠܗ ܝܗܘܐ ܡܪܚܫܬܝܢ ܓܘ ܚܒܘܪ. ܪܒܐ ܨܦܝܝ. ܐܢܐ ܕܝܠܝܬ̈ܐ ܝܠܗ ܕܦܣܘܩܐ ܬܪܝܢܐ. ܬܪܝܢܐ. ܦܣܘܩܐ ܬܠܝܬܝܐ، ܗܘ ܕܪܫܐ ܐܦ ܗܘ ܦܠܘܓܐ ܠܬܠܬܐ ܡܢܘ̈ܬܐ، ܡܢܬܐ ܩܕܡܝܬܐ ܚܙܚ ܐܢܐ ܐܬܘܪ̈ܝܐ ܕܝܠܗ ܨܠܝܐ ܡܢ ܗܟܪ̈ܐ، ܕܗܘܐ ܝܠܗ ܓܘ ܦܢܝܬܐ ܕܒܗܕܝܢܢ. ܡܬܘ̈ܬܐ ܕܦܢܝܬܐ ܕܒܗܕܝܢܢ. ܓܪܒܝܐ ܕعراق؟ ܓܪܒܝܐ ܕعراق، ܗܐ. ܦܢܝܬܐ ܕܣܘܪܢ، ܩܐ ܛܘܦܣܐ ܐܢܐ ܕܒܝܬܘܬܐ، ܐܢܐ ܕܡܪܥܝܬܐ ܕܡܪܝ ܝܘܣܦ، ܡܨܚ ܐܡܪܚ ܐܢܐ ܕܢܘܟܝܝܐ ܣܗܡܐ ܪܒܐ، ܬܝܒܐ ܝܠܗ ܓܘ ܐܪܒܝܠ، ܕܫܬܐ ܕܚܪܝܪ ܘܪܘܢܕܘܙ ܘܒܝܬܐܣ ܘܐܢܐ، ܝܥܢܝ، ܡܕܟܘܪܐ ܝܘܢ ܟܠ ܡܬܐ ܐܝܟܐ ܝܠܗ ܬܝܒܐ ܐܬܘܪ̈ܝܐ ܓܘ ܕܝܗ. ܘܬܠܬܐ ܡܚܙܘܝܐ ܝܘܢ ܚܙܚ ܕܐܟܝ ܝܠܗ ܬܝܒܐ ܓܘ مدينات ܕعراق. ܡܘܨܠ، ܟܪܟܘܟ، ܚܒܢܝܐ، ܒܓܕܕ. ܟܠ ܐܝܟܐ، ܩܐ ܛܘܦܣܐ ܓܘ ܒܓܕܕ، ܕܘܪܐ، ܢܥܝܪܝܐ ܘܓܝܪܐ، ܡܚܙܘܝܐ ܝܘܢ ܟܦܠ ܓܠܘܝܐ. ܫܘܦܢ̈ܐ ܕܐܝܬ ܗܘܐ ܒܘܫܝܘܬܐ ܓܘܗ. ܟܠܗ، ܗܐ. ܐܘ ܦܣܘܩܐ ܬܠܝܬܝܐ. ܦܣܘܩܐ ܪܒܝܥܝܐ ܝܠܗ ܒܘܬ ܚܝܘܬܝܗܝ ܣܝܣܝܬܐ. ܡܢ ܫܢܬܐ 1933 ܗܠ 1988. ܡܚܙܘܝܐ ܝܘܢ ܚܙܚ ܕܐܟܝ ܝܠܗ ܥܒܪܐ ܓܘ ܚܝܘܬܐ ܦܘܠܝܛܝܩܝܬܐ. ܡܢ ܕܐܢܝ ܐܝܟ ܕܡܘܕܟܪܢ، ܒܙܕܠܬܐ ܡܢ ܓܕܫܐ ܕܣܝܡܝܠܐ، ܠܐ ܡܨܝ ܥܒܪܝ ܓܘ ܚܝܘܬܐ ܣܝܣܝܬܐ. ܒܣ ܡܫܬܐܣܐ ܝܠܗ ܩܘܪܒܐ ܕ16 ܓܒ̈ܐ ܘܛܟܣܝܬ̈ܐ ܣܝܣܝ̈ܐ، ܟܠܝܗܝ ܒܐܣܟܡܐ ܪܙܢܝܐ. ܡܢ 33، ܡܢ ܫܘܡܢ̈ܐ ܕܟܠ ܘܒܝܢܬ عراق ܘܐܦ ܣܘܪܝܐ ܚܫܒܢ. ܒܣ ܓܘ عراق. ܐܚܟܝ ܓܘ عراق. ܐܚܟܝ ܓܘ عراق. ܗܐ، ܡܚܙܘܝܐ ܝܘܢ ܟܠ ܓܒܐ، ܐܝ ܩܐ ܛܘܦܣܐ ܐܝܬ ܗܘܐ ܠܘܟ ܓܒܐ ܕܦܘܪܩܢܐ ܕܚܒܘܪ، ܢܫܪܐ ܕܟܘܡܐ ܐܬܘܪܝܐ، ܚܝܬ ܚܝܬ ܐܠܦ، ܚܘܒܐ ܚܘܝܕܐ ܕܐܬܘܪܝܐ، ܘܟܠܝܗܝ ܓܒ̈ܐ ܕܝܠܗܝ ܫܘܬܐܣܐ ܒܐܣܟܡܐ ܪܙܢܝܐ، سري. ܗܐ، ܡܕܟܘܪܚ ܠܗ، ܫܒܘܩ ܡܢ ܓܒܐ ܕܐܬܪܢܝܐ ܐܬܘܪܝܐ ܕܝܠܗ ܡܫܬܐܣܐ 1900، ܫܘܪܝܐ ܕ70، ܗܐ، 1973 ܘ74، ܡܕܟܘܪܢ ܒܘܬ ܕܗܘ ܓܒܐ، ܐܘܐ ܝܠܗ ܓܒܐ ܩܕܡܝܐ ܒܐܣܟܡܐ ܓܠܝܐ ܕܝܠܗ ܡܫܬܐܣܐ. ܐܝܐ ܒܘܬ ܡܢܬܐ ܩܕܡܝܬܐ ܕܡܘܕܟܪܢ ܒܘܬ ܓܘ ܦܣܘܩܐ ܕܐܪܒܥܐ ܝܠܗ ܐܝܐ. ܐܘ ܦܣܘܩܐ ܕܐܪܒܥܐ، ܡܢܬܐ ܩܕܡܝܬܐ ܡܢ ܦܣܘܩܐ ܪܒܝܥܝܐ. ܡܢܬܐ ܕܬܪܝ ܡܕܟܘܪܢ ܒܘܬ ܓܪܐ ܕܐܬܘܪ̈ܝܐ ܓܘ ܡܦܨܬܐ ܩܘܪܕܝܬܐ. ܫܢܬ 1961 ܗܠ 1988. ܓܘ ܕܐܗܐ ܡܦܨܬܐ ܐܬܘܪ̈ܝܐ ܐܝܬ ܗܘܐ ܠܗ ܚܕ ܓܪܐ ܪܒܐ ܪܒܐ ܓܘܪܐ. ܐܝ ܕܐܡܪܝ ܠܗ ܩܘܡܐ ܕܐܝܠܘܠ، حركة الكردية. ܡܢ ܐܝܠܘܠ، ܒܚܪܬܐ ܕܝܠܗ ܬܘܪܐ حركة ܫܢܬ 1975، ܒܚܪܬܐ ܡܫܪܘ ܠܗ حركة ܓܘܠܢ. ܬܪܘܝ ܐܬܘܪ̈ܝܐ ܡܫܪܘܟܐ ܝܠܗܝ، ܩܐ ܛܘܦܣܐ ܦܪ̈ܨܘܦܐ ܐܬܘܪ̈ܝܐ ܡܫܪܘܟܐ ܝܠܗܝ، ܡܬܘ̈ܬܐ ܕܐܬܘܪ̈ܝܐ ܡܫܪܘܟܐ ܝܠܗܝ، ܘܣܗܡܐ ܪܒܐ ܡܢ ܕܒܚ̈ܐ ܐܬܘܪ̈ܝܐ ܦܪܝܐ ܝܠܗ ܓܘ ܕܐܗܐ ܡܦܨܬܐ. ܝܥܢܝ ܐܢܐ ܒܫܪܪܐ ܝܠܗ ܚܒܝܫܬܐ ܕܝܠܢܝܘܬܐ ܡܨܢ ܐܡܪܢ، ܝܥܢܝ مضامين بتفاصيل دقيقة. طبيعي. ܒܣ ܗܐ، ܡܚܙܘܝܐ ܝܘܚ ܩܕ ܦܠܛܐ ܝܠܗܝ ܪܡܙܐ ܓܘ حركة الكردية، ܓܘ ܙܘܥܐ ܕܚܘܪܪܐ ܩܘܪܕܝܐ. ܩܐ ܛܘܦܣܐ ܪܡܙܐ ܡܢ ܒܢܝ̈ ܥܡܢ ܐܬܘܪ̈ܝܐ، ܒܢܝ̈ ܐܘܡܬܢ. ܐܝܟ ܡܪܝ ܓܪܝܬ، ܗܘܪܡܙ ܡܠܟ ܟܟܘ، ܘܦܪ̈ܨܘܦܐ ܐܚܪ̈ܢܐ ܐܚܪ̈ܢܐ، ܠܐ ܡܨܚ ܡܕܟܪܚ ܠܗ ܫܡܐ ܕܟܠ ܚܕ، ܒܠܟܐ ܕܚܕ ܐܢܫܐ ܚܠܛ ܠܗ، ܠܐ ܡܢܫܚ ܠܗ، ܒܫܪܪܐ. ܚܩܐ ܕܝܩܐ ܬܠܚ ܠܗ. ܘܒܚܪܬܐ ܡܕܟܘܪܚ ܐܢ ܓܕܫ̈ܐ ܕܝܠܗ ܗܘܝܐ ܓܘ عراق ܕسياسية، موقف ܕعراق ܐܬܘܪ̈ܝܐ ܒܢܝܗܝ. ܩܐ ܛܘܦܣܐ، ܚܕ ܡܢ ܕܐܢ ܡܢܕܝܢ̈ܐ ܡܘܕܟܪܢ، ܐܬܘܪ̈ܝܐ ܚܙܐ ܠܗ ܪܒܐ، ܡܪܐ ܠܗ ܓܘ ܓܕܫܐ، ܓܘ ܡܬܚܐ ܕܡܠܟܝܘܬܐ ܕعراق. ܒܬܪ ܫܢܬ 1958، ܐܬܐ ܠܗ ܩܘܛܢܝܘܬܐ، ܒܪܫܢܘܬܐ ܕعبد الكريم قاسم، ܩܡ ܪܚܒܚ ܠܗ ܐܘ ܩܘܡܐ. ܩܡ ܩܒܠܚ ܠܗ ܒܫܝܢܐ، ܒܣ ܥܠܬܐ ܕܦܫܡܬܐ ܝܠܗ ܡܕܟܘܪܢ ܓܘ ܟܬܒܝ، ܐܦ عبد الكريم قاسم حكومات ܕܝܗ ܠܐ ܝܠܗ ܗܘܐ ܙܕܩܐ ܩܐ ܐܬܘܪ̈ܝܐ. ܩܐ ܛܘܦܣܐ، ܒܬܪ ܕܐܬܐ ܠܗ ܩܘܡܐ ܕ14 ܬܡܘܙ، ܐܝܬ ܗܘܐ ܠܗ ܬܠܬܐ، ܡܨܚ ܥܪܒܝ ܐܡܪܚ ܠܗ منجزات. أولا مجلس السيادة، ܫܘܟܠ ܠܗ ܠܐܗܐ مجلس السيادة ܡܢ ܬܠܬܐ ܦܪ̈ܨܘܦܐ، ܚܕ ܟܘܪܕܝ، ܚܕ شيعي، ܚܕ سني، ܘܠܐ ܕܝܠܗ ܡܕܟܘܪܐ ܚܕ ܐܬܘܪܝܐ. ܒܚܪܬܐ، ܝܥܢܝ ܗܪ ܝܗܘܐ على أساس ܫܒܛܐ، ܗܐ. ܝܥܢܝ ܒܚܪܬܐ ܡܫܟܘܠܐ الكابينة الوزارية ܡܢ 13 ܦܪ̈ܨܘܦܐ، ܐܝܬ ܗܘܐ ܩܘܪܕܝܐ ܬܪܝ ܡܢܝܗܝ، ܐܝܬ ܗܘܐ شيعة، ܐܝܬ ܗܘܐ سنة. ܘܒܚܪܬܐ 27، 28 ܒܬܡܘܙ 1958، ܦܠܛܐ ܠدستور ܕعراق ܡܢ 30 ܡܠܘܐ̈ܐ، ܘܠܐ ܡܠܘܐܐ ܕܝܠܗ ܡܕܟܘܪܐ ܫܡܐ ܕܐܬܘܪ̈ܝܐ. ܒܣ ܡܠܘܐܐ ܕܬܠܬܐ ܡܕܟܘܪܐ ܝܠܗ الشراكة بين الكرد والعرب في العراق. ܘܗܪ ܗܕܟ ܡܚܙܘܝܐ ܝܢ ܓܪܕ ܠܝܒܝ ܓܘ ܦܠܫܐ ܬܒܝܠܝܐ ܩܕܡܝܐ ܕܝܠܗ ܦܠܫܐ ܓܘ ܝܘܢܢ، ܓܘ ܐܠܒܢܝܐ، ܘܗܪ ܗܕܟ ܡܕܟܘܪܐ ܝܢ ܚܙܚ ܐܢ ܥܣܩܘܝܬ̈ܐ ܕܝܠܗ ܢܦܝܠܐ ܩܡ ܐܬܘܪ̈ܝܐ ܩܕ ܫܩܠܬܐ ܕܓܢܣܝܬܐ، ܓܢܣܝܬܐ ܥܝܪܩܝܬܐ. ܩܐ ܛܘܦܣܐ ܚܕ ܡܢ ܕܐܢ ܡܢܕܝܢ̈ܐ ܡܕܟܪܐ ܗܘܐ، ܐܬܘܪܝܐ ܠܐ ܡܨܐ ܫܩܠ ܓܢܣܝܬܐ ܥܝܪܩܝܬܐ، جنسية العراقية، ܐܠܐ مضبوط بأنه ܠܐ ܐܘܐ، ܠܐ ܒܒܐ، ܠܐ ܡܢ ܚܕ ܒܝܬܘܬܐ ܕܝܗ ܠܐ ܝܠܗ ܡܫܘܬܦܐ ܓܘ ܙܘܥܐ ܕ1933. ܐܝܐ ܝܗܘܐ ܦܣܘܩܐ ܪܒܝܥܝܐ ܐܘ ܕܚܒܫ ܥܠ ܚܝܘܬܐ ܣܝܣܝܬܐ. ܝܗܘܐ ܕܝܠܝܬܐ ܪܒܐ ܛܒܐ ܘܐܢܢܩܝܐ. ܗܐ. ܦܣܘܩܐ ܚܡܝܫܝܐ ܝܠܗ ܥܠ ܚܝܘܬܐ ܡܪܕܘܬܢܝܬܐ. ܩܐ ܛܘܦܣܐ ܡܕܟܘܪܐ ܝܢ ܚܡܫܐ ܡܕܪ̈ܫܝܬܐ ܕܝܗܘܐ ܡܫܘܬܐܣܐ ܓܘ ܥܝܪܩ. ܩܐ ܛܘܦܣܐ، ܡܕܪܫܬܐ ܕܩܫܐ ܚܢܕܐ ܓܘ ܒܓܕܕ، ܡܕܪܫܬܐ ܕܟܪܟܘܟ، ܡܕܪܫܬܐ ܕܩܫܐ ܝܘܣܦ ܩܠܝܬܐ ܓܘ ܡܘܨܠ، ܡܕܪܫܬܐ ܕܚܒܢܝܐ، ܗܪ ܗܕܟ ܡܕܪܫܬܐ ܕܩܫܐ ܥܒܕܝܫܘܥ ܓܘ ܣܪܣܢܓ. ܘܗܪ ܗܕܟ ܡܚܙܘܝܐ ܝܢ ܚܕ ܒܟܪܝܘܬܐ ܐܝܟ ܕܡܩܪܝ ܗܘܐ ܓܘ ܩܪܝܬܐ ܕܬܘܕܝܬܐ ܓܘ ܥܕܬܐ. ܘܗܪ ܗܕܟ ܡܚܙܘܝܐ ܝܢ ܫܘܬܐܣ̈ܐ ܡܪܕܘܬܢܝ̈ܐ ܕܝܠܗ ܦܠܛܐ ܩܐ ܐܬܘܪ̈ܝܐ ܦܪܝܫܐܝܬ، ܒܬܪ ܝܗܒܬܐ ܕܙܕܩ̈ܐ ܡܪܕܘܬܢܝ̈ܐ ܕܦܘܬ ܦܣܩܢܐ 251 ܫܢܬܐ 1972، ܦܠܛܐ ܝܠܗ ܡܢܝܢܐ ܡܢ ܫܘܬܐܣ̈ܐ ܡܪܕܘܬܢܝ̈ܐ ܕܐܬܘܪ̈ܝܐ. ܗܐ. ܗܪ ܗܕܟ، ܫܘܠܡܐ ܕܐܗܐ ܦܣܘܩܐ ܡܕܟܘܪܐ ܝܢ ܠܦܪ̈ܣܝܬܐ ܝܢ ܡܓܠܝܬ̈ܐ ܡܪܕܘܬܢܝ̈ܐ ܕܝܠܗ ܦܠܛܐ ܩܐ ܐܬܘܪ̈ܝܐ. ܐܝ ܐܝܟ ܕܡܘܕܟܪܢ ܐܬܘܪ̈ܝܐ ܠܐ ܡܨܝ ܗܘܘ ܦܠܚܝ ܗܘܘ ܠܐ ܚܝܘܬܐ ܡܪܕܘܬܢܝܬܐ ܠܐ ܣܝܣܝܬܐ، ܒܣ ܚܕ ܡܢܕܝ مستغرب ܝܘܢ ܗܘܐ ܩܕ ܚܙܐ ܠܢ، ܚܙܝܚ ܓܘ ܡܒܘܥܐ ܩܕ ܐܬܘܪ̈ܝܐ ܦܪܝܣܐ ܝܠܗ ܚܕ ܡܓܠܬܐ ܫܡܐ ܕܝܗ ܦܢܩܝܬܐ. ܒܣ ܡܨܐ ܠܢ ܐܚܢܝ ܩܐ ܓܗܐ ܩܕܡܝܬܐ ܐܝ ܡܓܠܬܐ ܩܡ ܚܙܚ ܠܗ، ܘܩܘܪܒܐ ܕ7 ܡܢܝܢ̈ܐ ܡܢ ܕܐܗܐ ܡܓܠܬܐ ܩܡ ܟܦܫܚ ܠܗ ܡܢ ܫܘܦܢ̈ܐ ܦܪ̈ܝܫܐ ܦܪ̈ܝܫܐ، ܘܕܪܫ ܠܢ ܠܐܝ ܡܓܠܬܐ ܕܝܗܘܐ ܦܪܝܣܬܐ ܫܢܬܐ 1951 ܓܘ ܒܓܕܕ. ܘܫܒܘܩ ܡܢ ܗܕܟ، ܒܬܪ ܕܐܝܟ ܕܡܘܕܟܪܢ ܒܬܪ ܝܗܒܬܐ ܕܙܕܩ̈ܐ ܡܪܕܘܬܢܝ̈ܐ ܡܢܝܢܐ ܡܢ ܡܓܠܝܬ̈ܐ ܦܠܛ ܠܗ ܩܐ ܐܬܘܪ̈ܝܐ ܓܘ ܥܝܪܩ. ܒܫܪܪܐ ܘܕܠܐ ܡܫܦܪܬܐ ܝܠܗ ܚܕ ܟܬܒܐ ܪܒܐ ܛܝܡܢܐ، ܐܢܐ ܒܩܪܝܐ ܝܘܢ ܩܐ ܚܙܝܢ̈ܐ ܡܝܩܪ̈ܐ، ܐܢ ܕܐܝܬ ܠܗܘܢ ܡܚܒܬܐ ܕܬܫܥܝܬܐ ܘܐܘܡܬܝܘܬܐ، ܡܓܪܒܝ ܩܢܝ ܠܗ ܐܗܐ ܟܬܒܐ ܘܩܪܝ ܠܗ، ܣܒܒ ܪܒܐ ܕܝܠܝܬ̈ܐ ܐܢܢܩܝ̈ܐ ܐܝܬܢ ܓܘܗ. ܐܪܚܢ ܡܝܩܪܐ، ܩܕܡ ܕܚܬܡܚ ܠܗ ܐܗܐ ܚܠܩܬܐ، ܒܬܪ ܕܦܝܫ ܠܗ ܛܒܝܥܐ ܐܗܐ ܟܬܒܐ ܘܦܪܝܣܐ ܡܦܘܠܝܐ، ܡܐ ܝܗܘܐ ܒܪܩܠܐ، أصداء، ܓܒܐ ܕܡܩܒܠܢ̈ܐ ܘܩܪܝܢ̈ܐ؟ ܕܘܙܘܬܐ، ܐܘܦ ܐܝܬܢ ܪܒܐ ܦܪ̈ܨܘܦܐ ܐܟܕܝܡܝ̈ܐ ܫܩܝܠܐ ܝܠܗ ܟܬܒܐ ܘܡܘܚܒܪܐ ܝܠܗ، ܫܟܝܪܐ ܡܢ ܠܐܗܐ ܦܘܠܚܢܐ، ܘܐܝܬ ܚܕܟܡܐ ܦܪ̈ܨܘܦܐ ܙܕܝܡܐ ܝܠܗ ܒܚܕܟܡܐ ܡܢܕܝܢ̈ܐ ܕܝܢ ܟܬܝܒܐ ܠܗܝ. ܗܪ ܗܕܟ ܚܕܟܡܐ ܢܩܝܕܐ ܠܝ، ܩܡܘ ܥܒܕ ܠܘܟ ܗܕܟܐ، ܩܡܘ ܠܐ ܥܒܕ ܠܘܟ ܗܕܟܐ. ܐܡܪܝ ܐܝܐ ܝܠܗ ܚܕ دراسة أكاديمية، ܠܐ ܡܨܚ ܡܢܕܝ، ܠܐ ܡܨܚ ܡܫܦܪܚ ܓܘ ܕܝܗ. ܟܠ ܚܕ ܓܕܫܐ، ܟܠ ܚܕ ܦܪܨܘܦܐ ܕܝܠܗ ܗܘܝܐ ܓܘ ܕܐܗܐ ܟܬܒܐ، ܠܐ ܕܝܘܚ ܪܒܐ ܗܝܒܝ ܝܘܩܪܐ ܩܐ ܕܝܗ ܘܠܐ ܕܝܘܚ ܡܘܒܨܪܐ ܡܢ ܝܘܩܪܐ ܕܝܗ. ܗܝܒܝܚ ܠܗ ܐܝܟ ܝܘܩܪܐ ܕܝܗ. ܐܝܟ ܕܡܘܕܟܪܝ، ܚܕܟܡܐ ܫܟܝܪ ܠܝ، ܚܕܟܡܐ ܗܘܐ ܠܗ ܢܩܝܕ ܠܝ، ܐܚܪܢܐ ܚܕ ܡܢܕܝ ܪܒܐ طبيعي ܝܠܗ ܗܘܐ. ܐܝܢܐ ܒܪܩܠ ܕܝܗ ܗܘܝܐ ܝܠܗ ܘܒܥܝܢ ܡܐܟܐ، ܒܐܘܪܚܐ ܕܐܬܝܪܬܐ ܐܡܪܢ ܩܕ ܐܦ ܐܘ ܟܬܒܐ ܬܘܪܓܡܐ ܝܠܗ ܒܠܫܢܐ ܐܢܓܠܝܫܝܐ. ܪܒܐ ܨܦܝܝ. تماماً. ܚܙܝܐ ܚܕ ܫܘܦܐ ܩܕ ܦܪܣܚ ܠܗ، ܘܗܪ ܒܥܝܚ ܩܕ ܚܕ ܒܝܬ ܨܘܒܐ ܩܝܡܐ ܦܪܣܐ ܠܗ، ܚܕ ܒܝܬ ܨܘܒܐ ܓܘ ܐܬܪܐ ܕܐܡܪܝܟܐ ܝܢ ܚܕ ܒܝܬ ܨܘܒܐ ܓܘ ܝܘܪܘܦ. ܪܒܐ ܨܦܝܝ. ܠܦܘܬ ܕܐܝ ܡܢܗܪܬܐ ܐܚܪܬܐ ܡܝܩܪܘܬܘܟ، ܝܥܢܝ ܐܢܬ ܥܒܝܕܬ ܠܗ ܐܝܐ ܕܪܫܬܐ ܡܝܩܪܘܬܘܟ، ܘܐܘܐ ܟܬܒܐ ܒܚܕ ܐܡܪܚ ܠܗ حيادية ومهنية ونزاهة علمية. ܗܠܒܬ. ܠܐ ܙܘܕܐ ܠܐ ܒܨܘܪܐ. أبداً. ܒܣܡܐ ܓܢܘܟ. ܐܢܐ ܕܐܝܐ ܓܘ ܚܬܡܬܐ ܕܐܗܐ ܚܠܩܬܐ ܒܥܝܢ ܡܩܪܘܒܢ ܩܘܒܠܛܝܒܘܬܐ ܘܫܟܪܬܐ ܩܐ ܡܝܩܪܘܬܘܟ ܬܪܝ ܓܗ̈ܐ. ܐܝ ܩܕܡܝܬܐ ܠܕܐܗܐ ܟܬܒܐ ܘܠܕܐܗܐ ܕܪܫܬܐ ܕܡܘܢܦܩܐ ܠܘܟ، ܝܗܘܐ ܟܬܒܐ ܪܒܐ ܛܝܡܢܐ ܘܒܣܝܡܐ ܪܒܐ، ܒܣܡܐ ܓܢܘܟ. ܘܫܟܪܬܐ ܕܬܪܝ ܩܐ ܐܬܝܬܘܟ ܘܗܕܪܬܘܟ ܕܗܘܐ ܠܘܟ ܐܪܚܐ ܥܡܢ ܓܘ ܕܐܗܐ ܚܠܩܬܐ. ܩܕܡ ܕܚܬܡܚ ܐܢ ܒܥܝܬ ܚܕ ܡܡܠܠܐ ܐܚܪܝܐ. ܬܝܬܘܢ ܒܣܝܡ̈ܐ ܪܒܐ، ܘܐܦ ܐܢܐ ܛܥܢܢ ܕܡܢܬܐ ܡܢܝܟܘܢ ܠܐܗܐ ܩܪܝܬܘܟܘܢ. ܛܠܒܢ ܩܕ ܒܢܝ̈ ܐܘܡܬܝ ܠܐ ܒܣ ܐܙܠܝ ܩܪܝ ܟܬܒ̈ܝ، ܩܪܝ ܟܬܒ̈ܐ ܐܚܪ̈ܢܐ ܕܝܠܗ ܐܣܝܪ̈ܐ ܒܬܫܥܝܬܢ. ܟܠ ܚܕ ܐܘܡܬܐ لازم ܝܕܥ ܬܫܥܝܬܐ ܕܝܗ ܘܝܪܬܘܬܐ ܕܝܗ. ܐܡܝܢ. ܩܘܒܠ ܛܝܒܘܬܐ ܪܒܬܐ ܥܙܝܙܐ ܬܘܕܝ ܣܓܝ. ܒܣܝܡܐ ܪܒܐ. ܚܙܝܢ̈ܐ ܡܝܩܪ̈ܐ، ܗܠ ܐܟܐ ܡܛܚ ܠܚܬܡܬܐ ܕܐܗܐ ܚܠܩܬܐ ܕܣܘܪܢܐ ܕܝܗ ܝܗܘܐ ܐܗܐ ܟܬܒܐ، ܐܬܘܪ̈ܝܐ ܕܗܟܪܝ، ܐܫܘܪܝ ܘܗܟܪܝ ܓܘ ܥܝܪܩ ܡܢ 1933 ܠ1988، ܘܥܡܢ ܝܗܘܐ ܟܬܘܒܐ ܘܣܝܘܡܐ ܕܐܗܐ ܟܬܒܐ، ܐܟܕܝܡܝܐ ܘܡܚܦܛܢܐ ܡܪܕܘܬܢܝܐ ܡܝܩܪܐ ܠܘܪܢܣ ܢܕܪ. ܗܠ ܚܠܩܝ̈ܬܐ ܐܬܝܢ̈ܐ ܩܒܠܘܢ ܚܘܒܢ ܘܐܝܩܪܢ، ܦܘܫܘܢ ܒܫܝܢܐ ܘܫܠܡܐ.